རྣལ་འབྱོར་གྱི་དབང་ཕྱུག་ཆེན་པོ་འབྲུག་པ་ཀུན་ལེགས་ཀྱི་ཞབས་ཀྱི་པདྨོར་གུས་པར་ཕྱག་འཚལ་ལོ། ལ་དྭགས་ཐུརུ་ཨེལ་ཇི་གཟིགས་ས་མཛད་མཁན་རྒན་གཞོན་སྐྱ་སེར་ཕོ་མོ་ཚང་མ་ལ། དེ་ནས་དེ་རིང་ལོ་གསར་རི་ཚེས་པ་4་ཡ་སླེབས། ཉེ་ཞ་ཚང་མ་མ་དགའ་དགའ་སྐྱིད་སྐྱིད་ནང་མཉམ་པོ་ལོ་གསར་སི་ཡ་མཛད་དེ་ཡོད་འགྲོ། མ་འདྲ་ཆགས་པོ་ནང་མཉམ་པོ། དེ་ནས་ཡང་སྐྱར་ཉེ་ཞ་ཚང་མ་ལ་ལོ་གསར་ལ་བཀྲ་ཤིས་བདེ་ལེགས། འོ་མ་ཇུ། ཞལ་སྐྱིད་ཇུ་ཡིན། ངའི་ཐོག་པོ་ང་འདི་རུ་བོད་ག་ཡ་གཅིག་པོ་ཅང་ལོ་གསར་རྩི་ཆ་སི་ཨ་ཟུག་ཞིག་མ་ཆ་ན། དེ་ནས་ཉེ་ཞ་ཚང་མའི་གྲོགས། ཉེ་ཞ་ཚང་མའི་རོགས་རམ་ད་མཛད་དེ། དེ་ནས་ཉེ་ཞ་ཚང་མ་འདི་ལན་འབྲུག་པ་ཀུན་ལེགས་ཀྱི་རྣམ་ཐར་ལ་དད་པ་མོས་པ་ནང་མཉམ་པོ་མང་རིག་གཟིགས་པ། དེ་ནས་སབ་སི་ཀ་རའིབ་ཤན་པོའང་མང་རིག་སོང་པ། ཨི་བུད་ཀ་ནི་ཟེར་ན་དེ་ནས་ང་ཟླ་གཅིག་ཁུ་རི་ན་8000་ཡུ་ཊུབ་བི་ཕྱོགས་ན་ཁེ་ན་8200་ཙོགས་ཤིག་ཡུ་ཊུབ་བི་ཕྱོགས་ན་པེ་ནེ་ཐོབ། དེ་ནས་དེ་པེ་ནེ་ཡོད་པིན། དེ་ག་སྔན་མ་དེ་རིང་ང་ཏང་ཡང་ང་ཏི་རི་ཆོས་གྲོགས། དེ་ནས་ཨི་ཀ་ཀརྨ་བཀའ་བརྒྱུད་དེ་དགེ་སློང་ཆོས་གྲགས་ཟེར་བཞུགས་སེ་པིན། དེ་ནས་ཁོང་ནང་ངས་ཡང་མཛའ་བའི་བྱང་ཆུབ་ཟེར་ཡོད། ཁོང་གཉིས་ཀ་ལོག་སེ་དེ་ནས་ཀམ་བལ་100་ཁེ་ན་སལ་ལ་མཛད། ཡ་དེ་ག་སྔན་མ་དེ་ནས་ཀལ་ཀ་ཏ་ན་ཡང་ངའི་མཛའ་བའི་ཀི་ཤན་ཟེར་ཡང་མཛའ་བའི་ཡོད། དེ་ཁོས་ཁེ་ན་ཨི་ཕྲུ་གུ་147་ལ་ང་ཏང་བ་ལི་སུ་ཝེ་ཊར་མ་རྒྱལ་ལ་དྲོན་མོ་ཁུ་རེ་འདི་ཀ་ཡོངས་པ། དེ་ནས་ང་ཅག་ཚང་མ་ལོག་སེ་འོ་དི་ཁེ་ར་ཏི་ཟེར་མཁན་ནི་འདི་ཡུལ་ཆུང་ངུན་པི་ན་སོང་སེ་ང་ཅག་ལོ་གསར་གྱི་རྩིས་པིན། ཡ་དེ་ན་ང་ཏང་ལ་དྭགས་པའང་ཁོང་ཁ་ཅིག་ཐ་ཐོར་ན་ང་ཅི་SSB་པ་སི་པར་ཡང་ཁོང་སྐྱོད། དེ་ནས་དེ་ཀ་མི་མགོ་ཕྲུ་གུ་150་60་ནང་མཉམ་པོ་མཉམ་པོ། དེ་ནས་ཁེ་ར་ཏི་ཡུལ་ལི་ཡུལ་མི་ཡང་མ་མང་ཚར་ཅིག་འཛོམས་སེ། ང་ཅག་དེ་ཀ་རྩ་བའི་དགའ་དགའ་སྐྱིད་སྐྱིད་བཅོས་སེ། དེ་ནས་ཕྲུ་གུ་ཚང་མ་དཀར་ཟས་གླུ་དབྱངས་རེ་དང་ཁག་ལེན་བཅུག་སེ། རྒྱ་ནག་ཙོགས་ལ་ཡུལ་པོ་ཁོ་རང་ང་ཁག་གསུམ་ཕུད་ཡོད་པ་ཡང་ལེ་ཝར་ཌ་A། ཝར་ཌ་B། ཝར་ཌ་C། དེ་ཡང་དེ་ནས་ཞག་མ་གཉིས་གསུམ་གྱི་སྔན་ལ་སོང་སེ་དེ་ནས་ཁོང་ང་ཁ་ཏ་ལམ་སྟོན་བཏང་སེ། དེ་ནས་ཁྱེད་ཅག་ན་ནང་འཁོར་ནང་སྲང་ནང་དེ་ནས་ནང་ཡི་རྒྱབ་ནང་དེ་གང་མ་དེ་ནས་དེ་ཤུག་ཤེལ་འཕང་མཁན་ཁྱིམ་ས་འཕང་མཁན་ནི་རིགས་པོ་གང་མ་ལག་མོ་ཆོས་ཝར་ཌ་དང་པོ་གཉིས་པ་གསུམ་པ་དེ་ནས་དེ་ན་ཀམ་པི་ཊི་ཤན་བཏང་སེ། འགྲན་བསྡུར་བཏང་སེ་དེ་ན་ཁེ་ན་ཨང་དང་པོ་ཡོང་མཁན་ལ་དེ་ནི་ང་ཏང་ཁྱེད་ཅག་རང་ཁེ་ན་སོལ་ར་སྟན་ཟེར་པིན། དེ་ན་ཙོགས་ལ་ཁེ་ན་ནང་ངུན་ལ་ཁེ་ན་རེ་རེ་ནང་རེ་རེ་ཁེ་ན་ནི་ལག་མོ་ཆོས་ཟེར་རེ་ང་ཅག་ལྟ་སེ། དེ་ནི་དང་པོ་གཉིས་པ་གསུམ་པ་ཡོང་མཁན་ངུན་ལ་སོལ་ར་རེ། ཕྲུ་གུ་རྩེ་མཁན་ངུན་གླུ་བཏང་མཁན་ངུན་ལ་སོལ་ར་རེ། དེ་ན་ཙོགས་ལ་དེ་ཀ་ཆེ་ར་སི་ཡོན་ཏན་ཐབས་ཆ་ལ། བུ་མོ་གཉིས་བོར་ཡོད་ངེ་རང་ལེ། དེ་གཉིས་ཀ་སང་རྒྱལ་ལ་བཅོས་སེ་ལྷབ་སོག། དེ་ན་དེ་ཨ་མ་རེ་ཡ་ཡང་དང་པོ་གཉིས་པ་ཡོང་མཁན་རེ་ཡ་སོལ་ར་རེ་འདི་ཟུག་རེ་བཏང་སེ་ཅི་ན་མེན་ནང་མཇུག་པི་ཀ་ཁེ་ནང་དེ་ནས་རྩེ་ལྷུར་ཡང་བཏང་སེ། དེ་ནས་དེ་ཡུལ་མི་ངུན་ད་མ་ན་དང་གོ་མ་མ་ན་མ་ན་མི་ཚེ་ན་མ་ན་དང་པོ་འུ་ཙོགས་སི་ང་ཏང་ལོ་གསར་རྩི་ཅེས་སི་ང་ཏང་པྲོ་གྲམ་པོ་ཁུ་རེ་ང་སོང་སེ་ནོ། ཀོ་མ་རང་རྩེན་སེན་ཟེར་རེ་མ་ན་རྩེ་སེ་མ་ན་ཡས་ངེ་རང་ལེ། བདེན་པའི་དེ་ནས་ག་ངུན་ལ་ཁེ་ནང་གོ་ཆས། དེ་ནས་འོ་ཙོགས་སེ་ང་ཏང་དགའ་དགའ་སྐྱིད་སྐྱིད་ཅོ་ཆས་པད་མ་ན་རྗེད་དེ་མེད་མཁན་ཚང་མ། དེ་ནས་མདང་ལོ་གསར་རི་ཀ་དེ་ནས་ཁོང་དེ་རྗེད་མཁན་ཚང་མ་ཡིད་དུ་ཡོང་སེ། དེ་ནས་མ་སྨའིལ་ཟེར་ཆ་མེད་ན་ང་ཏང་གདོང་ཡི་ཀ་དེ་ནས་གོ་ཆས་ནང་དགའ་དགའ་ནང་སྐྱིད་སྐྱིད་མཛད་དེ། དེ་ཡུལ་མི་ཚང་མ་རྩེས་ཡིན་ན་བརྙན་ཐུང་ཅིག་ངེད་ཅག་ལ་ཕུལ་ཡོད་གཟིགས་སེ་ཡོད་འགྲོ། ཉམ་ཆུང་འུ་ཐུག་ནང་མཉམ་པོ་ལོ་གསར་རྩིས་པིན་ཞུས་སེ། འོ་དེ་ན་ཁེ་ན་ངེད་ཅག་རང་དེ་ནས་རོགས་མཛད་དེ་ཨི་ཡུ་ཊུབ་བི་ཀ་ཐོབ་མཁན་ནི་8000་པི་ཀ་ཚང་མ་དེ་ནས་ང་རང་སྐྱོགས་མཁན་ཅིག་སྐྱག་སེ། དེ་ནས་མཇུག་པི་ཀ་ཁོང་ང་དེ་ནས་ང་ཏང་ལོ་གསར་རི་མགྲོན་ཟེར་ནང་ད་ཅི་ཞུ་ནང་འདོན་ཐང་རེ་ཕུལ་ལེ། དེ་ཕྲུ་གུ་ཚང་མ་ན་ཡུལ་མི་ཚང་མ་ལ། དེ་ནས་མ་འདྲ་ཆགས་པོ་ཙོགས་ངའི་ལོ་གསར་བ་མ་རྒྱལ་ལ་སྐྱོད། ངེད་ཅག་ཚང་མ་སྙིང་ཐག་པ་ན་ཐུགས་རྗེ་ཆེ་ཞུ། ང་སཔོར་ཊ་མཛད་ཆ་དང་རོགས་མཛད་ཆ་དང་། དེ་ནས་ད་ལོ་གསར་རང་བན་ཅིག་ཡང་ཀུ་ལེ་ཀུ་ལེ་རྗེས་སིན་སྐྱོད་ཆ་ནོག། སྐྱོད་པ་དེ་ནས་དེ་རིང་ཡང་རྣལ་འབྱོར་གྱི་དབང་ཕྱུག་ཆེན་མོ་འབྲུག་པ་ཀུན་ལེགས་ཀྱི་རྣམ་ཐར་ཡིན་ན་དེ་ནས་དེ་རིང་ཡང་སང་སྔ་ལ་ཁག་23པ། ངེད་ཅག་ཚང་མའི་སྤྱན་ལམ་སྙན་ལམ་མ་ཕུལ་པིན། ད་དེ་ཀ་ན་ཁག་24པ་ཁེ་ན་དེ་ནས་ངེད་ཅག་ཚང་མའི་སྤྱན་ལམ་སྙན་ལམ་མ་ང་ཕུལ་ཡིན་བསམ། དེ་ནས་དེ་ཡ་སང་སྔན་མ་ཁག་23པའི་ནང་ངེད་ཅག་ཚང་མ་ཐུགས་ཡིད་འགྲོ་ཡིན་ནོག། མཇུག་པའི་ཀ་དེ་ནས་ཁོང་ག་ཁོང་སྔན་ལ་ད་ས་ལེ་དེ་ད་ཁེ་ན་དེ་ནས་སྟོད་པ་ཚེ་དབང་ཟེར་མཁན་ནི་ཁེན་དོ་བ་བབས། དེ་ནང་བཞིན་དེ་ནས་ད་ས་ལེན་ས་ལེན་དེ་ནས་ སྒྲུབ་པ་འདི་ང་ཏང་ཁེ་ན་རྣལ་འབྱོར་གྱི་དབང་ཕྱུག་ཆེན་མོ་འབྲུག་པ་ཀུན་ལེགས་སྟོད་པ་ཚེ་དབང་ངི་སྒོ་བ་སླེབས། དེ་ནས་ཁོང་དྲིས་ད་བབས་ས་ཟེར་པ་ད་ངས་མཁྱེན་མདོག་ན་བབས་ཟེར། དེ་ནས་ཁོང་ནང་ང་སྐྱོད། དེ་ནས་ཁོང་སྟོད་པ་ཚེ་དབང་ངི་མནའ་མ་ལ་ད་འདི་ན་ཁེ་ན་ང་སྔན་ལ་ཞུས་ཁན་ནང་བཞིན་ང་འི་པོ་ཏིག་ནང་འདི་ཆོས་ནང་འདི་ཚང་མ་ཁེ་ན་ཁོ་རྩ་བ་བེས་ཟེར་ཤ་མེད་ན་ང་ཏང་མག་གདན་ཁེ་ན་རྒྱལ་ལ་མེད་པའི་ང་ཆོས་མ་མང་པོ་སིལ་མ་སིལ་ལོབ་མ་ལོབ་ཉེ་རང་ལེ། པོ་ཏིག་པོའང་མ་ན་མ་སིལ་མ་ན་ང་ལྔ་པེག་དྲུག་པེག་ཚག་པ་མེད་ན་སིལ་མ་སིལ་དེའང་ཅང་རྒྱལ་ལེགས་མ་སོང་པ། ཨ་ཟུག་མེད་པའི་འི་ཆོས་ཀུན་རྣམ་ཐར་ཀུན་ང་ཏང་ཆོས་ཁ་འདི་ན་དཀགས་པོ་ཆེ་ན་ཧ་གོ་ཅ་ལ་ལེ། སྐྱོད་པ་དང་འོ་དི་ང་ཏང་ང་འོ་དི་སྟོད་པ་ཚེ་དབང་ངི་བུ་མོ་ཟེར་ཁན་བི་ཀ་བུ་མོ་མེ་ནོག། སྣ་མོ་ཟེར་འདུག་པ་ད། སྣ་མོ་ཟེར་ཁན་བོ་བུ་མོ་ཟེར་མེ་ནོག། སྣ་མོ་ཟེར་ཁན་བོ་སྟོད་པ་ཚེ་དབང་བུ་མོ་མེན་ཀྱག་མནའ་མ་ཡིན་ཀྱག་མོ་ལེ། ཡིན་ན་ཡང་མཁས་པའི་ཨ་ཟུག་ཁོ་མཛད་དེ་འདུག། ཁོང་གཉིས་སེ་མོལ་ལ་མཛད་དེ་འདུག། དེ་བོ་ཁེ་ན་མནའ་མ་མེ་ནོག་སྣ་མོ་ཟེར་ན། ཨ་དུ་བུ་མོ་མེ་ནོག་སྣ་མོ་ཟེར་ན་ཁོའི་མནའ་མ་གཞིས་མ་པོ་ལ་ཟེར་ནོག་མོ་ལེ། འོ་ཙོགས་ལ་ཆ་ལག་སྐྱོད་དེ་འགྲོ། ཡ་དེ་ན་ཙོགས་ལ་འདི་ཀ་རྣམ་ཐར་པོ་ཤ་དིན་ཤ་དིན་ནི་དེ་ནས་དེ་བོ་ཁེ་ན་ད་ཆོས་ཁ་ན་ཁེ་ན་ང་རང་ཧ་གོ་དགོས་ཧ་གོ་ཚེ་སྟིང་ན་ཁེ་ན་དེ་བོ་ཡང་ང་ཙོགས་སེ་མི་ཕལ་པེག་མ་ན་ཅང་མ་ཤེས་ཁན་ཅིག་ཁེ་ན་ལ་དྭགས་སི་ཀ་ནི་ཡང་ཞུ་རེ་ངེ་ཅ་ན་ཤད་ན་དེ་ཞུ་ང་ཁེ་ན་ང་ཏི་རི་སྤེ་ར་རེ་བཅུག་དགོས་ཤ་ནང་ཨ་ན་རྣམ་ཐར་རི་ན་ཡོད་ཁན་ཙ་པིག་ཆ་ཆ་ནང་སྤེ་ར་དེ་ཟུག་རེ་ཙ་པིག་ལྷག་ཆ་ནང་དེ་ཟུག་ཐག་ཆོད་དེ་སྐྱོད་ཆ་ཟེར་ནོག། དེ་ན་ཅིག་ཅིག་ད་ཤོབ་མ་ཏྲ་ལྷེ་མོ་ལེ་འདུག། ཐུགས་བདེན་བདེན་པའི་སན་ཆ་ཟེར་ནོག་ཤོབ་ཡིན་ན་བསམ་ཚེ་ང་རང་མིང་ན་ཏྲ་ལེན་བསམ་ཚེ་ཤོབ་ཏྲ་ལེ་མེན། ཤོབ་ཀ་ཆ་ན་ནི་དེ་ནས་འོ་དོ་ཧ་མ་གོ་བ་དག་སེ་སྣ་མོ་ནང་བུ་མོ་ཟེར་ར་ཙོགས་ལ་ཧ་མ་གོ་ཆ་དེ་ཟུག་སྐྱོད་དེ་འགྲོ། དེ་ལ་ངས་ཐུགས་དགོངས་པ་མ་གསུང་ཞུ་སེ་ཡ་ཚང་མ་ཞུ། ད་དེ་རིང་ཁེ་ནང་དེ་ཀ་ན་ཁོང་ངི་སྲས་འཁྲུངས་ཁན་ནང་དེ་སྐོར་པོ་སྔན་མ་ཨ་ཟུག་པི་ན་ཞུ་སེ་ནོག། ད་དེ་ཐིག་ན་ཁོ་འོ་དི་ཁོང་ན་སྟོད་པ་ཚེ་དབང་ངི་ཁེ་ནང་དེ་ནས་དེ་རུ་བཞུགས་ས་ན་ཁོང་དེ་ཡག་བཞུགས་སེ་ང་མཆོད་གནས་ལ་ཁོ་རང་ང་ཤི་ཤི་བར་དུ་འདུག་ཞུ་སེ་ཞུ་བ་ཕུལ་པ་འབྲུག་པ་ཀུན་ལེགས་ལ་ད་ཤི་ཤི་དེ་ཚག་པ་འདུག་ཆ་མེན། ཞག་ཁ་ཅིག་འདུག་ཡིན་མོ་ལེ་དེ་ཀ་བཞུགས་པའི་དུས་ལ། དེ་ནས་འོ་དེ་དེ་སྟོད་ཅེ་ལུང་པའི་ཡིན་ན་དེ་ནས་ཡང་པད་མི་ཡར་ཐོང་ཁན་དེ་ནས་མ་ལ་བདུད་མེད་ཡང་སྲིན་མེད་ཙོགས་ཤིག་འདུག་ཡོང་འདུག་ཉེ་རང་ལེ། འོ་དེ་འོ་བཏུལ་དགོས་སོག་ཐུགས་ལ་དགོངས་སེ་དེ་ནས་དེ་འོ་ལ་ཕེབས་འདུག་པ་དེ་ལུང་པའི་ཕྱོགས་ཤིག་ཡ་ཕེབས་འདུག་པ། དེ་ན་ཁེ་ནང་ཨ་ཟུག་ཤོང་འདུག་ཉེ་རང་། སྲིད་ཐར་འབྲུག་རྒྱལ་ཟེར་ཁན་ནི་ཨ་ཞང་ཅིག་ཙོགས་ཤོང་འདུག་ཉེ་རང་ལེ་ད་མི་ན་སོ་ཆབ་ཆ་ཁན་ཅིག། དེ་ནས་ཁོ་ནང་ཐུག་འདུག་པ། ཁོ་ཁེ་ན་འོ་དེ་ཡང་སྤང་ཞིག་བརྐོས་ཡོང་འདུག། སྤང་བརྐོས་ནི་ཡོང་འདུག་པ། དེ་ནས་ཁོང་དེ་ཀ་ཕེབས་ས་ད་འདུག། དེ་ཀ་ཕེབས་སེ་ནང་དེ་ནས་འོ་དེ་ཨ་ཟུག་རྟོགས་པ་དེ་སྲིད་ཐར་འབྲུག་རྒྱལ་ཟེར་ཁན་ནི་ཁོ་སྤང་བརྐོས་ནི་བརྐོས་ནི་ཁོ་སྦུག་ཞལ་ཅིག་དགོས་ཤ་ཡོང་འདུག། ཉེ་རང་ལེ་མཆོད་ཁང་སྦུག་ཞལ་མེད་ད། སྦུག་ཞལ་ཅིག་མ་ན་དགོས་ཤ་ཡོད་པ། ད་དེ་ན་སྦུག་ཞལ་བཙོང་ཁན་ཡོང་ན་སྦུག་ཞལ་ཅིག་ཉོ་དགོས་ཤ་ར་བསམ་སེ་དར་པེ་ན་ཁོ་རེ་ནི་སྤང་པོ་བརྐོ་རུག་པ། ཡོ་ཁེ་ན་སྔོན་ཁེ་ནི་ཀ་འབྲུག་པ་ཀུན་ལེགས་ལ་མཁྱེན་འདུག་པ། ཁེ་ན་འོ་དེ་དེ་ཁོར་དགོས་ཤ་འདུག་ཧ་ལ་དེ་སྦུག་ཞལ་བོ་བསམ་སེ། ཡ་ཨེ་ནེ་ཅི་ཅོད་ག་རེ་ཨ་བ་འབྲུག་རྒྱལ་སེ་མོལ་འདུག་པ། ང་འདི་ཀ་སྤང་བརྐོས་པ་ཁྱེད་རང་ག་ན་ཡོངས་པིན་ཟེར་པ། ཡ་ཡ་ཨེ་ནེ་ང་ད་འདི་ན་པོ་ཆོག་ན་ཡོངས་པིན་པ། ང་འདི་ཀ་འོ་དེ་སྦུག་ཞལ་བཙོང་དགོས་ཤ་བཙོང་བ་ཡོངས་སེ་མོལ་འདུག་ཁྱེད་རང་ལེ། ཟེར་པ་ཅི་ཧ་ཁྱེད་རང་སྦུག་ཞལ་བཙོང་བ་ད་སྦུག་ཞལ་མ་ན་ང་དགོས་ཤ་ཁག་ཅན་ཡོད་ཟེར་འདུག་ཁྱེད་རང་ལེ། ཟེར་པ་ཡ་ཡ་ཨེ་ནེ་ཁྱེད་རང་སྦུག་ཞལ་དགོས་ཤ་ཡོད་ན་ང་སྦུག་ཞལ་བཙོང་ཁན་ནི་ང་བསྟན་པ་མོལ་འདུག། མོལ་པ་ས་ཨེ་ནེ་སྟོན་ནང་ག་རེ་སྦུག་ཞལ་པོ་ཟེར་འདུག་པ། འོ་སྦུག་ཞལ་པོ་ནང་དོ་སག་དེ་ཚོ་སྟན་ཨེ་མ་སྐད་ཅིག་ཡ་ག་ཟུག་སྟན་ཅན། འཇིག་རྟེན་ནས་ཟེར་རྒྱུ་ཡོང་ཅན་ཁ་སྟོང་གི་མཆོད་པ་དང་ལག་སྟོང་གི་རྔ་མ་རྡུང་ཟེར་རེ། དེ་ནས་འཇིག་རྟེན་ནས་ཟེར་ཆ་ཡོང་ཅན་མོལ་འདུག། ཁ་སྟོང་པ་ཁེ་ནང་མཆོད་པ་མི་ཕུལ་ཅག། ལག་སྟོང་པ་ཁེ་ནང་རྔ་མི་རྡུང་ཅག། དེ་བོ་ཁེ་ནང་རྡུང་བ་མ་ནོག་ཟེར་རེ། ཆང་བང་རེ་དེ་ཟུག་རེ་མེད་ད་ག་རེ་གོ་མ་ཙ་པིག་ཆང་རེ་བཏང་སེ་དེ་ཟུག་རེ་ཅོས་སེ་ཙ་པིག་ལྗོག་རིག་པ་སེ་ཚོང་ངི་སྤེ་ར་བཏང་ཅན་པ། སྦུག་ཞལ་དེ་ཟུག་སྟན་གཏོང་སེ་བཏང་སེ་ཨ་བ་རང་ཟེར་འདུག་ཁྱེད་རང་རེ་རྒད་པོ་རང་ཟེར་འདུག་པ། དེ་ནས་རྒད་པོ་ཟེར་འདུག། འདྲེར་ཁུ་པེག་ཡོད་ཡོད་ད་ངེ་ལ་ཟེར་འདུག་ངེ་ལ། ཡོད་ན་ང་ཨེ་ནས་སོང་ ཕར་གར་ནང་འོ་དེ་ཨ་ཟུག་པ་ལ་ཆང་པོ་ལ་ཆུ་གཏོང་མོལ་འདུག་ཡིན་ན་ལེ། ཆང་པོ་སྦོང་ཆང་པོ་ལ་ཆུ་གཏོང་མོལ་འདུག་པ་ཡ་ཁྲིག་རག། དེ་ནས་ཁྱེད་རི་བུག་ཞལ་པོ་ལངས་ཏེ་ང་ཆང་པོ་ལ་ཆུ་བཏང་ང་ཆེད། ཁྱེད་རང་དེ་དེ་ཨ་ཟུག་པོ་ཅིག་རྐོ་སེ་མོལ་འདུག་ཟེར་འདུག། ཨ་རྒད་པོ། ཁྱེད་རང་སྤང་པོ་ཅིག་རྐོ་དེ་དེ་ཟེར་འདུག་ཡིན་ན་ལེ། ད་ཁོང་འབྲུག་པ་ཡིན་ལགས་ཡིན་ཀུན་ལགས་ཡིན་པ་མཁྱེན་མ་མཁྱེན་པ། ཡ་ནི་ད་ཡིན་གཙང་ཁང་ཡ་ཙོགས་ཤིག་ཡ་ནི་འདུག་བསམ་ཚུལ་འདུག་པ་ཚོང་པེག་ཟེར་ན་ཅི་ཟེར་ན། དེ་ནས་ཁོང་དེ་ཀ་དེ་སྤང་པོ་རྐོ་ཡིན་བཞུགས་འདུག་པ། དེ་རྒད་པོའི་ཚབ་ལ། ཨེ་ནས་འོ་དེ་དེ་བདུད་མོ་ཡིན་ན་ལེ་པད། ཨེ་ནས་མ་ན་ཟོས་ཏེན་འཐུང་ཏེན་ཟེར་བ་ཙོགས་པར་རྐྱང་རྐྱང་མཆོངས་སེ་ནི་པད་མ་ན་འབྲུག་པ་ཀུན་ལེགས་ངོ་ལ་ཡོང་འདུག་ཡིན་ན་ལེ། འབྲུག་པ་ཀུན་ལེགས་ངོ་ལ་ཡོངས་པ་ཅིག། དེ་ནས་འབྲུག་པ་ཀུན་ལེགས་སི་ལ་ཀ་ང་སྔན་ལ་བཞུགས་མཁན་ན་ཁེ་ན་ཁོང་ངི་ཁོ་རང་སུ་བཏུལ་ན་བཏུལ་ཆ་སི་ཁེ་ན་དེ་ནས་ཁོང་ངི་ཨ་ཟུག་པོ་ང་ཏང་ཅི་ཟེར་ཆ་ང་ཏང་ད་ཕྱག་མཚན་པོ་ཁོང་ངི་ཁེ་ན་དེ་ནས་རྡོ་རྗེ་མེ་རབ་ཏུ་འབར་བ། རྡོ་རྗེ་མེ་རབ་ཏུ་འབར་བ་ཁོང་ངི་ཕྱག་མཚན་པོ་ཁོ་རང་ཡོང་འདུག་ཨ་ལེ། འོ་དེ་དེ་རིགས་པོ་གང་མ་བཏུལ་ཆས། དྲག་ལ་དྲག་པའི་རིགས་པོ་གང་མ་མཛད་ཆས། བཏུལ་ཆས། སྲེག་ཆས། གཏམ་ཆས། བཏུལ་ཆས། གཏམ་དུ་བཏགས་ཆས། དེ་ཨ་ཟུག་ཚང་མའི་ཀ་ཁེ་ན་རྡོ་རྗེ་མེ་རབ་ཏུ་འབར་བ། དེ་ནས་ཁོང་རི་རང་གི་ལིང་པོ་ཞུ་ནང་ད་ང་ཏང་ཕྱག་མཚན་པོ་ཅིག་ལྟ་ན་མཛད་འདུག་པ་པད་རྡོ་རྗེ་མེ་འབར་རེ་དེ་ཨ་ཟུག་པོ་ཁེ་ན་ཁོ་མེ་ནི་མ་ན་ཁོ་རང་དཀྲོགས་འདུག་ཡིན་ན་ལེ། མ་ན་མ་ན་འོ་དེ་བདུད་མོ་ལེ། དཀྲོགས་སེ་ཀི་ཀ་ཏིང་ཏན་ཤོར་འདུག་མ་ན་མ་ན། ཤོར་པ་དེ་ནས་བརྡབ་ན་བརྡ་སེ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 ་ཁེས་པ། ནོ་ནི་ནོ་ནི་ནི་དེ་བདུད་ན་མ་ཕོ་ལོང་གི་ཆེན་མེ་ཡོང་འདུག་པ། པད་འོ་དེ་དེ་བདུད་མོ་ཁེ་ན་འོ་དེ་ཕོ་ལོང་མི་ན་ཐིམ་ཆ་རུག་ཡིན་ན་ལེ། དེ་ནས་འོ་དེ་ཕོ་ལོང་མི་ན་ཐིམ་པ་ཅིག། དེ་ནས་དེ་ཕོ་ལོང་པོ་ལ་ཁོང་རང་ཤང་ཁྲག་ནང་། ད་དེ་ན་ཨ་ཟུག་མོ་རེ་འདུག་པ། ཤང་ཁྲག་ཡུ་སེན་ཁེ་འདུག་ང་ཏང་སྣ་ཁྲག། དེ་བོ་ན་ཅི་གཏོང་ཞིག་དེ་ཀ་ཨ་ཟུག་ཅིག་དམ་ཕྲུག་ཅིག་ཙོགས་ཤིག་མོར་བཏང་ང་ཙོགས་ཤིག་ཡུ་ནང་ཡ་རྡོ་ལ་ཁེ་ན་ཐེ་ཟེ་ས་ལ་ཙོགས་ཤིག་ཡུ་ནང་དེ་ཀ་ཅིག་དི་ཡ་ཙར་ནང་། འོ་དེ་བདུད་མོ་ཁེ་ན་འོ་དེ་ཕོ་ལོང་གི་ནང་ཁུ་བ་ཁེ་ན་དེ་ནི་ཁོང་ཏ་མ་ཏ་ག་ཙར་འདུག་ཡིན་ན་ལེ། ཏག་སེ་ནང་དེ་ནས་དེ་ཀ་ན་བཞེངས་སེ་སྐྱོད་འདུག། འོ་དེ་སྲིད་ཐར་འབྲུག་རྒྱལ་སི་ནང་ང་ད་ག་རུ་ཕེལ་ན་ཆང་སྦང་སེ་ཡོད་དེ་ནོག་པ་ལེ། དེ་ནས་ནང་ང་སྐྱོད་འདུག་པ། དེ་ད་ག་རེ་ཆང་འགྲིག་ག་ཏ་ཡར་སོང་བ་ཟེར་པ་ཅིག། ཆང་འགྲིག་ཟེར་པ་ཅིག། དེ་ཀ་སྐྱོད་འདུག་དོན་འདུག་གེ་མོ་འདུག་ཆང་། ཡ་ཡ་མི་རྒན་རང་སང་འཐུང་ང་སང་འཐུང་ནས་ཟེར་འདུག། དེ་ནས་གཉིས་ཀ་འཐུང་འདུག། ད་བན་ཅིག་ན་དེ་འབྲུག་རྒྱལ་སི་ཟེར་འདུག། ད་ག་རེ་སྦུག་ཞལ་པོ་སྟོན་ལང་ཟེར་འདུག་པ་ཅིག། ད་སྦུག་ཞལ་ཟེར་ན་ཨ་ཟུག་སྦུག་ཞལ་པོ་ལ་ཨ་ཟུག་ཟེར་འདུག་པ་མཁར་རྔ། མཁར་རྔ་ཟེར་ཐིག་ཡོད་ཤག། མཁར་རྔ་མེན་ཧ་ལ། སྦུག་ཞལ་པོ་ལ་ཡང་ཅི་གཏོང་ཞིག་འདུག་པ། ད་དེ་ཡང་ཆོས་སྐད་ལི་ན། དོན་དག་པོ་སྦུག་ཞལ་ལི་དོན་དག་པོ་འདི་ཟུག་ཞིག་མིན་འདུག་པ། ཨ་ཟུག་འོ་དེ་འབྲུག་རྒྱལ་སི་ཁེ་ནང་སྐྱེམས་ཞིམ་པོ། ཨ་ཟུག་འབྲུག་པ་ཀུན་ལེགས་སི་ཞལ་ལ་ཁེ་ན་ཆ་ཆས་པོ་ལ་ཁེ་ན་ང་སྦུག་ཞལ་ཟེར་རེན་མོལ་འདུག། ཨ་སི་ལི་དེ་རྡུང་ཆ་སི་སྦུག་ཞལ་པོ་མེད་མོལ་འདུག། ཁྱེད་རང་ཆང་མ་ང་ཅན་ཙོ་སོ་ཆང་པོ་མ་གེ་མོ་རག་ཞིམ་པོ་རག། འོ་དེ་ཁེ་ན་ཡོད་མཁན་པོ་ང་རྒྱུས་སོང་། དེ་ནས་ཁྱེད་རང་འོ་དེ་དེ་ཁྱེད་རི་དེ་ཆང་པོ་ཁེ་ན། དེ་ནས་ངའི་ཞལ་བི་ན་ཁེ་ན་བཏང་ཆ་ཟེར་ནོག། ང་ཆང་པོ་བཏང་ཆ་ནོག། འོ་དེ་ཞལ་པོ་ལ་ཁེ་ན་འོ་དེ་བཏང་ཆ་པོ་ལ་ཁེ་ན་ང་སྦུག་ཞལ་ཟེར་རེན། དོ་ངས་ཁེ་ན་ཨི་ཁ་སྤག་སྟག་མ་ན་ཡོག་མ་ལ་ལྟོས་སང་སྦུག་ཞལ་ཙོགས་མི་འདུག་ཨ་མོལ་འདུག། པ་ཅིག་པར་ཧྲོང་འདུག་ཨ། ཁོ་ལ་གཙང་ཁང་གི་ཙོགས་པོ་ང་བསམ་མ་ན། འདུག་དོན་དག་མེད་ཀ་ནས་མི་གིན་ཐག་ཨིན་ཏེ་འདུག་བསམ་མི་འཁྱམ། ཁྱེད་རང་ང་རྫུན་བཏང་སེ་གཅིག་ད་ང་སྤང་པོ་ཀོ་ཐེ་ར་ལ་ལ་ཁྱེད་རང་ལ་ཤག་བཏང་། གཉིས་པ་ཁྱེད་རང་ཁེ་ན་སྦུག་ཞལ་བཙོང་ཆ་ཡོད་ཟེར་ཁེ་ན་ཁྱེད་རང་རྫུན་བཏང་། ཁྱེད་རང་གཙང་ཁང་ཅང་མི་འདོད་ཅེས་སི་མི་ཁྱེད་རང་ནང་ཐུག་སེ་ང་མ་ན་འདི་ཀ་དེ་ནི་མ་ཧྲན་ཏེ་ཧྲོང་འདུག་གོ། དེ་ཨ་ཟུག་རྒད་པོ་ལ་ཉེ་རང་ལེ། ད་ཁྱེད་རང་ཁེ་ན་ངས་འདི་ཆང་པོ་དོན་དག་མེད་ཀ་ན་ཁྱེད་རང་ཆང་འཐུང་སེ་འདུག་ལ་ཆང་རིན་གཏོང་ཟེར་འདུག་ཉེ་རང་ལེ། ཟུར་པ་ཅིག་ཆང་རིན་ག་ར་ཁྱོང་ཆ། ང་མེད་ཆང་རིན་བཏང་རྒྱུ་མོལ་འདུག། ཕེད་པོ་ཁྱེ་རང་འཐུང་ཁྱེ་རང་ཆང་རིན་གཏོང་མོལ་འདུག། ཁྱེ་རང་སང་འཐུང་ང་སང་འཐུང་ཁྱེ་རང་ཆང་རིན་གཏོང་། དེ་ནས་ཨ་རྒད་པོ་ཟེར་འདུག། ངའི་ཆང་ཁྱེ་རང་ང་རང་འཐུང་ང་རའི་ཆང་ང་རང་འཐུང་མཁན་ལ་ང་ཅི་ཆང་རིན་བཏང་། ཁྱེ་རང་ཆང་རིན་གཏོང་ཟེར་འདུག་ཁྱེ་རང་ལེ། དེ་ནས་འབྲུག་པ་ཀུན་ལེགས་སི་མོལ་འདུག། ད་ཆང་རིན་ནང་དེ་ཚང་མ་སྟབས་ཀྱིས་འདུག་ཅིག་བཏང་། ཁྱི་ཅི་དེ་ལུང་པའི་ཨ་ཕུ་ཨ་ཀ་ནས་དེ་བདུད་མོ་ཁྱེ་ན་ང་བཏུལ་པིན། གལ་ཏེ་དོ་མ་བཏུལ་པིན་ན་ཁྱེ་རང་ཆང་རིན་རྩོད་ཆ་ས་བོ་རང་བུག་ཞག་ཉོ་ཆ་ན་ཆང་རིན་རྩོད་ཆ། ཁྱེ་རང་དེ་བདུད་མོ་སྲིན་མོ་བཟོ་སེ་ཡོད་མེད་ཀྱག་མོལ་འདུག། པ་ཅི་རེ་ཅུག་སེ་ད་ཁྱོད་ཚོགས་ལ་བཏུལ་བ་ཉན་ནུག་པ་བདུད་མོ་དོ་ནི་ཁྱེ་རང་ཙམ་གྱི་མིག་བཟོ་ཙམ་གྱི་ཏུ་རེག་བཟོ། ཁོ་གནོད་པ་བཏང་མཁན་མ་ན་དགྲ་ན་མི་ཉན་ཆ་སི་བདུད་མོ་རྩོག་པོ། ཉན་ནོག་ད་ཁྱོད་ལ་བདུད་མོ་བཏུལ་བ་ཟེར་པ་ཁྱེ་རང་བདེན་མ་ཤེས་ན་སྦྲུལ་ལྟ་ལ་མོལ་ལེ་དེ་ནས་ཁྲིད་དེ་ཁྱོང་འདུག་ལེ། ཨིས་ཀ་བིང་སེ་ཡོང་སེ་འོ་དེ་ཕོ་ལོང་བི་ཙ་ཡོང་སེ་ན་འོ་དེ་ཕོ་ལོང་བི་ན་ཉོ་ནང་ནམ་ཅོག་བཏང་སེ་མོལ་འདུག། ཕོ་ལོང་བོ་ལ་ནམ་ཅོག་པོ་ད་ནི་ཉོ་ནང་ཟེར་པ། འོ་དེ་ཕོ་ལོང་བི་ནང་ཁུག་བི་ན་འབྲུག་པ་ཀུན་ལེགས་ཇུ་ཇུ་ང་འདི་ན་ཕིང་སེ་ང་རི་དེ་ལུང་པའི་རྡོ་བ་སྐྱོ་ལ། འབྲུག་པ་ཀུན་ལེགས་ཇུ་ཇུ་ང་འདི་ན་ཕིང་སེ་ལུང་པའི་རྡོ་བ་སྐྱོ་ལ་ཟེར་ཕོ་ལོང་བི་ན་ཨ་དེ་བདུད་མོ་ཀུ་ཅོ་བཏང་ཚོར་འདུག་རྒད་མོ་ལ་ནི་ཕོ་ལོང་བི་ནང་ཁུག་ན། ཨེ་ནེ་དེ་ཀ་ཨེ་ནེ་རྒད་པོ་ཁྱེ་ན་པད་བདེན་ཤེས་འདུག། ངས་ཨོ་ཧོ་ད་ཁྱེ་རང་ཁྱེ་ན་ཨ་སི་ལི་སྦས་པའི་རྣལ་འབྱོར། དེ་ནས་ཨ་སི་ལ་ད་གྲུབ་ཐོབ་སངས་རྒྱས་ངོ་མ་ང་ཅང་བཞུགས་སེ་ཀྱག། ཐུགས་དགོངས་པ་མ་སོང་ང་མ་ཤེས། མ་ཤེས་པ་སོང་། ཐུགས་དགོངས་པ་མ་སོང་ཟེར་ཨེ་ནེ་ཞབས་ལ་འཐམས་སེ་དེ་ནས་མ་ཨ་ཟུག་ད་འདུག་མ་ན་དད་པ་ན་ཁྱོར་ཁོ། ཡོད་སེ་དེ་ནས་འོ་དེ་ཀ་དག་སེ་འདི་ཤང་ཁྲག་ནང་ང་འདི་ཀ་ཁྱེ་ན་གད་ཨ་ཟུག་བཏང་སོད་མོལ་ལེ་འདུག་པ། ད་དེ་ན་མཚོ་རྟེན་ཅི་ལོ་རྒྱས་བཏབ་ན་བཞག་གོ་མོལ་ལེ་འདུག་པ། རྒྱས་བཏབ་དེ་རྒྱས་བཏབ་ན་ཟེར་ན་ཐེ་ཚེག་བཏང་ཙོགས་ཤིག་མོལ་ལེ་ན་དམ་ཕྲུག་ཅིག་བཏང་ཙོགས་ཤིག་མོལ་ལེ་ན་ཡ་ཅི་འོ་དེ་ན་འོ་དེ་མོལ་ལེ་འདུག། ད་དེ་ཆོས་སྐད་པོ་ང་ཧ་མ་གོ། སྐྱོད་པ་འོ་དོ་ཙོགས་ལ་འོ་དེ་བདུད་མོ་བཏུལ་ལ་མཛད་འདུག་ཉེ་རང་ལེ། དེ་ནས་དེ་ན་ཕེབས་སེ་ནང་ད་དེ་བླ་མ་མ་ན་མང་པོ་འདུག། ད་མ་ན་ཡང་བྱང་ཆུང་ན་སུ་མང་པོ་དེ་ནས་འོ་དེ་འཕྲུལ་ཡིག་ནང་ཐུག་འདུག། འཕྲུལ་ཡིག་ལྷང་ཏོ་ཁྲིད་ལྷང་ཏོ་ཁྲིད་དེ་ཁྱོང་ཀ་ཁྱོང་འདུག། ཉེ་རང་ལམ་རྒྱ་ཐུག་འདུག་ཁོང་ནང་། དེ་ནས་གར་ཆེ་ཁྱེ་རང་ག་ན་ཡོངས་པིན་ཟེར་པ་ང་ཁྱེ་ནང་ཝང་ཟེར་སའི་ཡུལ་ན་ཡོངས་པིན་ཟེར་འདུག། གར་ཆེ་ཟེར་པ་ཡང་དེ་ངོ་ཆེ་ཡུལ་ཡ་ཆེ་ཟེར་འདུག། དེ་ནས་ཁྱེ་རང་ཕིས་ཕིས་སོང་ད་མ་ན་སྒོར་ཁྱེ་རང་ཨ་ཡུལ་པོ་མ་ཐག་རིང་ཡོད་ཡོད་ཐིག་འདུག་པིན། ཁྱེ་རང་མི་སླེབས་ཟེར་པ། མ་ན་དེ་ལྷང་ཏྲེད་པོ་མ་ན་ཏྲེད་ཏྲེད་ཡོད་དེ་མ་ན་སྦྲུལ་མ་ཡིན་ན་མ་ན་མ་ཧྲན་ཏེ་སྒོར་མེད་ན་ང་ཏུ་སི་ཀ་ལྷབ་ཆ་པིན། ད་ང་མ་ཡང་ན་ཨར་མ་སླེབས་ཡང་ན་དིར་མ་སླེབས་ཅི་བར་གོ་ཆམ་ཟེར་པ། དེ་ནས། འདི་ཁྱིམ་མཚེས་ན་དེ་ཏྲ་ར་ར་ཏྲ་ཟེར་ཅི་གཏོང་ཞིག་བཅད་མཁན་ཡོད་དེ་མ་ན་ཟེར་པ་སང་ན། དེ་ནས་ད་ཅི་བ་ཆ་ང་ཁྱེ་ན་འདི་ལམ་ཅིག་འདི་ངོ་ཤེས་འདུག་ན་ནི་དེ་ན་མ་ན་འདི་བདུད་མོ་ཁ་ཅིག་ཡོད་དེ་ལུང་པའི་ཡིན་ན། དེ་བདུད་མོ་སྲིན་མོ་ངུན་ཡོང་སེ་ཁྱེ་ན་ང་རང་ཟོག་བ་ཚད་པའི་ལྷང་ཏོའང་ཟོག་ང་རང་ཟོག་བ་ས་ནི། ང་མ་ན་དོ་ལ་མ་ན་ཧྲན་ཏེ་ཚེར་ན་ཟེར་པ་ཕྲུ་གུ་ལོ་18་ཆ་མཁན་ཡོང་འདུག། དེ་ནས་ཅང་མི་སྟོ་ད་ཁྱེ་རང་ཁང་པ་ལོག་སེ་སོང་མོལ་འདུག། དེ་ཁང་པ་ལོག་སེ་ཆ་ལ་མ་ཐག་རིང་ཡིན་ནོག་ཅི་མ་ནས་དེ་ཡིན་ས་ཐོག་ན་ཕར་ལ་ང་སྦྲུལ་ཡོང་སེ་དེ་ཀ་མེ་ནས་མ་སླེབས་པ་ནོག་ཟེར་པ། མི་སྟོ་མི་སྟོ་ཅང་མི་སྟོ་ཁྱེ་རང་། ཐོ་ར་ང་ཏོག་ག་འདི་ནས་ཀ་སླེབས་ཡིན་ཁྱེ་རང་། ང་ལམ་བཅུན་ཁྱེ་རང་ཁང་པ། ཁྱེ་རི་ལྷང་ཏོ་ངའི་ཀ་ཁག་མོལ་འདུག། ཨེ་ནི་ང་ག་ཟུག་ཆེན་ལེ་ཟེར་པ་ཅིག་ཁྱེ་རང་ངའི་པང་མི་ཀ་ཙ་པིག་གཉིད་གཏོང་མོལ་འདུག་ཉེ་རང་ལེ། དེ་ནས་པང་མི་ཀ་སྔས་སེ་ཕྲུ་གུ་གཉིད་ཙ་པིག་ང་ལེ་ཡོང་འདུག། མགོ་བཏང་སེ་དེ་ཀ་སྔས་པ་གཉིད་ཡོང་འདུག་ཉེ་རང་ལེ། དེ་ན་གཉིད་པི་ན་ཁྱེ་ན་ཁོང་རྫུ་འཕྲུལ་ལི་ཀ་པད་ཁོའི་ཁང་པ་སྐྱལ་བཏང་འདུག། དེ་རེ་དེ་ལྷང་ཏོ་ཁྱེ་ན་ལྕང་མའི་ཀ་བཏགས་སེ་དེ་ལྕང་མའི་མགོ་ལ་ཁོ་རང་ཁོང་རང་འཛེགས་སེ་བཞུགས་འདུག། ད་འོ་དེ་རེ་བདུད་མོ་ལ་སྲུང་སེ་བཞུགས་འདུག་ཉེ་རང་ལེ། གོ་བན་ཅིག་ན་བདུད་མོ་ཅིག་ཅིག་ཡོང་འདུག་ཉེ་རང་དེ་ན། ཡོང་པ་ཅིག་ལྷང་ཏོ་མཐོང་སེ་ན་དེ་ཀ་ཡོང་སེ་ཀི་རི་རི་ཀི་ཅིག་ཁོ་རེ་ལྷང་ཏོ་ལ་ཞུན་དག་ལྟ་སེ་ན། པད་ཨ་ངོ་ལ་ཅང་ཤོག་ལ་ལྟ་སེ། ཡོང་ཞིག་ཡོང་ཧེ། འདི་ཀ་ཟ་རྒྱུ་འདུག་ཧེ། ཡོང་ཧེ། ཟེར་འདུག་ཉེ་རང་ལེ། ཅིག་ཅིག་འདི་ན་ལྷོ་ཕྱོགས་ལ་ལྟ་སེ། ཡོང་ཧེ། འདི་ན་ཟ་རྒྱུ་འདུག་ཧེ། ཡོང་ཧེ། ཟེར་ཀུ་ཅོ་བཏང་འདུག་པ། སིང་ལེ་དང་ཧིང་ལི། སིང་ལེ་ཟེར་མཁན་ནང་ཧིང་ལི་ཟེར་མཁན་ནི་བདུད་མོ་གཉིས་བྱུང་འདུག། འོ་དེ་གཉིས་ཀའང་དེ་ཀ་སླེབས་འདུག་ཡང་ལེ་ཁོང་གསུམ་ཆ་རུ། གསུམ་ཆ་རུ་ད་ཚང་ཀ་ཅོ་ཟ་ཆ་ལ་ཏ་ཡར་ཅོན་ཅོན་ནི། ཨ་ན་འབྲུག་པ་ཀུན་ལེགས་སི་ལྟག་ན་ཡལ་གག་ཅིག་ཅག་སེ་ལྕང་མའི་ཀ་ན་ཕང་ས་འདུག་པ་ཅིག་ ཟུག་ཅོས་སེ་ལྟ་རུག་པ་འབྲུག་པ་ཀུན་ལེགས་མཐོང་འདུག་ཉེ་ན་ཁོང་། སོང་པ་ཅིག་འབྲུག་པ་ཀུན་ལེགས་མཐོང་བ། ཨོ་ཁྱེ་རང་སུ་ཡིན་དེ་ཀ་ཡོང་ཡོག་ག་བབས་སེ་ཡོང་། ང་ཏང་རྩེད་མོ་རྩེན་ཟེར་འདུག་ཉེ་ན་ལེ། ཡང་སྤར་རྩེན་ཟེར་འདུག། ད་ཁོ་ཟན་ཟ་ཆ་ཟིན་ན་ཡ་ཅི་ཅོན་ཟེར། རྩེད་མོ། ཁྱེ་རང་ཙོགས་སེ་ཅང་མི་འདོད་ཅེས་ཁ་མོག་དེ་ཟུག་མཐོང་སེ་སྐྱུག་ཆ་སེ་དེ་ཙོགས་སེ་བུ་མོ་ནང་མཉམ་པོ་རྩེད་མོ་རྩེ་མཁན་མེན་མེན་མོལ་འདུག་པ་ཅིག་པད་གྲོངས་འདུག། འོ་དེ་བདུད་མོ་ལ་ངུ་ན་ཉེ་ན་ལེ། ཚོང་ཁ་སོང་སེ་ནང་པད། འོ་དེ་ཡ་ཟུག་པོ། དེ་ག་ལྕང་མའི་ཀ་ཁོང་འཛེགས་སོད། དིང་པོ་ཁོ་རང་པད་སོ་བཏབ་སེ་མ་ན་མ་གྲབས་སེ་བཟོ་སེ་ལྕང་མར་བརྡབས་བཏང་འདུག་ཉེ་ན་ལེ། ཐང་པ་ཅིག་འབྲུག་པ་ཀུན་ལེགས་སང་ཡོག་ག་སྐྱོད་འདུག། དེ་ནས་ཁྱེར་ནང་པད་དེ་ནས་འོ་དེ་ཀ་ཡང་ཁོང་རྒྱན་ན་ཁོང་གི་ཕྱག་མཚན་པོ་ཁྱེར་ན་ང་ཏང་ནག་ས་རྡོ་རྗེ་མེ་རབ་ཏུ་འབར་བའི་ཕྱག་མཚན་པོ་ཕིང་སེ་ནང་སྟན་འདུག་པ་པད། ཁོ་རང་མེ་ན་འདི་དེ་སིང་ལ་ནང་ཧིང་ལ་ཟེར་མཁན་ན་ཡོང་མཁན་ནི་བདུད་མོ་གཉིས་ཀ་ད་མ་ན་འདྲོགས་སེ་ནང་ཨ་དེ་སྔ་ན་མཁན་ནི་བདུད་མོའི་ནང་ཐིམ་ཆ་རུག་ཉེ་ན་ལེ། པད་བདུད་མོའི་ནང་ཐིམ་ཆ་རུག་མ་ན་མ་ན་པད། དེ་ནས་དེ་བདུད་མོ་དང་པོ་དེ་གོ་མ་ཡོང་མཁན་པོ་ཁྱེར་ནང་ཤོར་འདུག་པ་འདྲོགས་སེ་མ་ན། དེ་ནས་ཁྱེར་ར་ཟ་འདུག་འབྲུག་པ་ཀུན་ལེགས་སེ་རྒྱབ་ན་རྒྱབ་ན་དེ་རིང་དེ་རིང་ཁྱེར་པ། ད་མ་ན་མཚན་ཕེད་ཐལ་རེ་ཡིན་ཐིག་འདུག་པ་ཡོད། དེ་ནས་མ་དེ་རིང་དེ་རིང་ཁྱེར་རེ་བན་ཅི་ན་ནམ་ལངས་བཏང་འདུག་ཡ་ལེ། ཅབ་ནམ་ལངས་བཏང་བ་ཅིག་འོ་དེ་དེ་བདུད་མོ་ཁྱེར་ན་ཁྱི་ག་གྱུར་ཆ་ཡོད་ལེ། དེ་ནས་ཁྱི་ནམ་ཅོག་པོ་ལ་འཐམ་སེ་པད་ཤལ་ཀྲུད་བཏང་སེ་ཁྲིད་དེ་ཁྱེར་རེ་ཁོང་ཁྱེར་ནང་ག་རུ་ཁྱེར་འདུག་ཉེ་ན་ལེ། རི་གྲང་རྒྱ་འདྲ་བའི་དབུས་ལོག་པ་རི་ཁྱེར་ན་གྲང་རྒྱ་སོགས་སི་རི་ཡོད་ཐིག་འདུག་པ་དེ་རུ། དེ་གཞུང་བི་ག་ལྷེ་བ་ཅིག་དེ་ན་པ་ས་དོང་ཡོང་འདུག་ཉེ་ན་ལེ། འོ་དེ་ས་དོང་བི་ན་དེ་ནས་ཁོ་བཏང་སེ་ན། དེ་ནས་དེ་ན་ཁོང་ལྟ་མ་ལྟ་ག་མཛད་འདུག་ཏུ་ལ་མཛད་འདུག། ཏུ་ལ་མཛད་དེ་དེ་ནས་དེ་ལྟ་ག་ཁྱེར་ན་ས་བཏང་སེ་དེ་ལྟག་པོ་ས་བུམ་བུམ་བཅོས་སེ་དེ་ལྟག་པི་ཀ་མཆོད་རྟེན་གྱི་ནག་པེག་བཞེངས་མཛད་འདུག། དེ་ནས་འོ་དེ་ཀ་མ་འོངས་ལུང་བསྟན་སལ་འདུག། དེ་ནས་དུས་ཡོང་ཆ་ཆ་ནས་དུས་སི་ན་དེ་ཀ་ཁྱེར་ནང་ཨི་ཀ་ཁྱེར་ནང་ཨ་ཟུག་དགོན་པེག་ཁྱེར་ནང་དེ་ཕེབས་སིན་ག་ཁྱེར་ནང་མ་སྐད་གྲགས་ཆེན་མོ་ལེ། ད་ཡོང་ཆ་ཆ་ནི་ལྷམ་ཐ་རི་ན་ཡོད་འགྲོ་དེ་ཀ་སྟིང་ན་དགོན་པ་ཆགས་ཀ་ན་འདུག་གུས་ཁོ་ལ། དག་ས་འདི་ཀ་ཉན་ན་མོ་ལེ་ནང་འདུག། འདི་ཀ་ཁྱེར་ན་གཙུག་ལག་ཁང་ཅིག་ནང་ཨ་ཟུག་དགོན་པེག་ཆགས་སིན་མོ་ལེ། འོ་དེ་མཆོད་རྟེན་ནི་མ་ལེ་ཀ། མཆོད་རྟེན་ནི་ནག་པེག་བཞེངས་སེ་དག་ས་ཡོད་ཀྱག་ཞུ་སི་འདུག་ཡ་འདི་ན་ལེ། དེ་ནས་ད་དེ་ན་དེ་ཀ་ན་ཕེབས་སེ་སྟིང་ན་དེ་ནས་ཁོང་དེ་ན་སུ་ན་ཐུག་འདུག་ཟེར་ན། ད་རྒད་པོ་བསྟན་འཛིན་ཟེར་མཁན་ཅིག་ན་ཐུག་འདུག་ཉེ་ན་ལེ། ཡང་མི་མེར་རྒད་པེག་ཡོང་འདུག་མ་ན། མ་ནེ་དོ་ནི་ཡོང་འདུག་པོ་དེ་རྒད་པོ་བསྟན་འཛིན་ན་ཐུག་པར་རྒད་པོ་བསྟན་འཛིན་ན་ཤེས་འདུག་ཉེ་ན། འབྲུག་པ་ཀུན་ལེགས་ཡིན་ད་སྔ་ན་འབྲུག་པ་ཀུན་ལེགས་སི་སྐོར་ལ་མང་པོ་ཚོར་རེ། ཁོང་ཁྱེར་མ་དད་པ་ཡོང་འདུག་འབྲུག་པ་ཀུན་ལེགས་ལ། དེ་ནས་ཁོ་རང་ཐུག་པ། དེ་ནས་རྒད་པོ་བསྟན་འཛིན་ཟེར་འདུག། ཡ་བླ་མ་མཁྱེན་ད། ང་ཁྱེར་ནང་བུ་མོ་ཙམ་ཡོད་པོ་ནི་བག་མ་བཏང་སེ་སྒོ་ཆོད་རེ་སྒོ་ཐོན་ནས་མེད་ཟེར་འདུག་ཉེ་ན་ལེ། ཕྲུ་གུ་ཆ་རིག་པོ་ནི་ཁྱེར་ནང་ནང་ཁང་པ་ཅི་ཚང་མ་སྐྱང་སྲུང་ངེད། ང་ཅང་ནང་ཡ་ཟུག་ཚེར་ཁ་མེད་ཟེར་འདུག། ཕྲུ་གུ་ཆུང་དག་པོ་ནི་རབ་ཏུ་བྱུང་སེ་བླ་མ་ཆོས་བཏང་སེ་མེད་ཟེར་འདུག། ད་ང་ཙོགས་སི་མ་ན་མི་རྒད་པོ་མ་ན་ཡིད་ཚིམས་པོ་ཅང་ཨ་ཟུག་མེད་མཁན་ང་མ་རང་བཞིན་ནི་ང་སྐྱིད་པོ་རག་མོལ་འདུག། སྐྱིད་པོ་ཡིན་མོལ་འདུག། ད་ཡིན་ནང་བླ་མ་ཁྱེད་རང་ནང་མཇལ་ཆས་པོ་ཁྱེད་ནང་མ་ང་སྐལ་བ་ཅན་སོང་། ད་ང་ཚེ་ཕྱི་མའི་ཡ་ཁྱེད་ནང་ལམ་ཐོབ་ཆས་སི་ཁྱེད་ནང་ཆོས་ཤིག་གསུང་བ་མཛད། ང་ཚེ་ཕྱི་མའི་ལམ་ཅིག་སྟན་ན་མཛད། བཀའ་དྲིན་ཆེ་ཞུས་སེ་མ་དད་པ་ན་མཉམ་པོ་ཁྱེད་ནང་དེ་ནས་ཁོང་ཞུ་བ་ཕུལ་འདུག་པ་བླ་མ། དེ་ནས་འོ་དེ་ཀ་ཁྱེད་ནང་འབྲུག་པ་ཀུན་ལེགས་སི་དེ་ནས་ལགས་ལགས་ལགས་མོལ་ལ་མཛད་འདུག། ཁྲིག་རག་ཁྲིག་རག་མ་རྒྱལ་ལ་རག་མོལ་ལ་མཛད་ནས་འདུག་པ། དེ་ནས་དེ་ན། དེ་ནས་འོ་དོ་རྒད་པོ་ཉེ་རང་ལེ་ད། ངའི་བུ་ཚ་སོགས་ཀྱི་ཁྱིམ་སོ་འཛིན། ངའི་བུ་ཚ་ངོ་འདི་ཁྱེད་ནང་ནང་ཁང་པ་སྐྱང་སྐྱང་སྐྱ་སི་མ་ལབ་སྐྱང་ཟེར་ཡིན་ཐིག་འདུག་པ་ད་ནི། བུ་མོ་ཐམས་ཅད་བག་མར་བརྫངས། བུ་མོ་ཚང་མ་ཁྱེད་ན་བག་མ་བཏང་ཚར་མེད། ང་ཅང་སྒོ་ཐོན་ནས་མེད་ཟེར་ཆ་མེད་ན་ད། བུ་ཚ་ཆུང་བ་ནི་ཆོས་བྱས་པར་བཏང་། བུ་ཚ་ཚ་ཚང་ཆུང་བ་ནི་ཆོས་ལ་ཕུད་ཡོད་མ་ལེན་ཐིག་འདུག་པ། འཇིག་རྟེན་འདི་ན་ང་བ་ཉམས་དགའ་བ་མེད། འདི་འཇིག་རྟེན་ནི་ན་ང་རང་བསམ་ཆ་ན་ང་ཙོགས་སི་སྐྱིད་པོ་ད་མ་ན་ཉམས་བཅོས་སེ་འདུག་ཆ་མ་ན་ང་ཙོགས་སི་སྐྱིད་པོ་མ་ན་མེད་འགྲོ་བསམ་མེད་ན་ང་ཟེར་འདུག་པ། ད་ང་ལ་འཆི་ཁར་ཕན་པའི་ཆོས་ཤིག་ཁྱོད་ཀྱིས་གནང་བ་ཞུ་ཞུས་པ། ད་ང་ཕྱི་མ་ཕན་ཆ་སི་ཆོས་ཤིག་ནི་ཉེ་རང་ས་ལ་མཛད་བཀའ་དྲིན་ཆེན་ཞུ་པ་ས་ན། སུ་ལང་ཨ་ཆ། བླ་མ་ཡག་ཡག་གསུངས་ན་ཁྱོད་ར་ང་ཡིད་ལ་དྲན་དུས་སྐྱབས་འགྲོ་འདི་གྱིས་ཤིག། ཡག་ཡག་ཅིག་རག་ཁྲིད་རག་རྒྱལ་ལ་རག་རྒྱལ་ལ་རག་མོལ་ན། ནམ་ཁྱེད་རང་ང་ཁྱེད་རི་བླ་མ་ཅོས་སེ་ཡིད་ལ་དྲན་ན་སེམས་སི་ན་དྲན་ན་འདི་སྐྱབས་འགྲོ་ཁྱེད་རང་དོན་ཧེ་མེད་ཁ་མེད་མོལ་ལ་མཛད་འདུག་ཨ་ལེ། སུ་ལང་འཛེམ་མི་དགོས་གསུངས་ན། ད་འདི་སྐྱབས་འགྲོ་ཁྱེད་ནང་ཙ་པིག་ཨ་ཟུག་འདུག། ངེ་ཅག་ང་ཤ་ཆ་ནང་ངེ་ཅག་ན་ངེ་ཅག་གིས་ཀ་ང་ཏང་ང་སྔན་ལ་ཞུ་ཀ་ནེ་ཁྱེད་ང་ཏང་འཁོར་བ་འཇིག་རྟེན་ནི་ན་ང་ཏང་འདོད་ཆགས་ཞེ་སྡང་འདོད་ཆགས་སི་རྒྱུ་སེམས་སི་ན་ཡོད་ཁན་ནང་དེ་ཚང་མས་དུ་ཉན་ཆ་ནང་ཚོར་ཆ་གཉིས་ཀ་ཁྱེད་ནང་དཀགས་པོ་འདུག་ག་ལེ། ཡིན་ན་ཡུལ་ཞུ་སེ་མེད་ནེ་ཁྱེད་ནང་འདི་ཁོང་གསུང་ཀ་ནེ་བརྡ་མི་འཕྲོད་ཆ་པོ་སོ་ང་ངེ་ཅག་ན་ཞུས་བཏང་ན། དེ་ནས་སྐྱབས་འགྲོའི་ནང་ཅི་ཞིག་འདུག་ཨིའུ་ཁྱེད་ནང་ང་འདི་སྐྱབས་འགྲོ་ཁྱེད་རང་བཏང་། འདི་སྐྱབས་འགྲོ་ཁྱེད་ནང་ཁྱེད་རང་འཛེམ་མི་དགོས་མོལ་འདུག་ག་ལེ། སུ་ལང་འཛེམ་མི་དགོས་གསུངས་ན། ཁྱེད་རང་ང་ཅབ་ཨི་ཏུ་ན་བླ་མ་དྲན་ན་འབྲུག་པ་ཀུན་ལེགས་དྲན་ན་ཁྱེད་རང་ང་དད་པ་ནང་མོས་པ་ཡོད་དེ་ནོག། ཅབ་ང་དྲན་ན་ཅིག་འདི་སྐྱབས་འགྲོ་ཁྱེད་ནང་ཁྲེལ་མ་ཁྲེལ་ལ་འཛེམ་མ་འཛེམ་མ་སྦ་མ་སྦ་སུ་ཡོད་ཚེ་ཀ་སྐྱབས་འགྲོ་བཏོན་དགོས་ཟེར་ཁྱེད་རང་མོལ་འདུག་ག་ལེ། ཀ་སལ་འདུག་ག། དེ་ནི་སྐྱབས་འགྲོ་ཅི་སལ་འདུག་ཞུ་ན། སྐྱབས་འགྲོ་འཁོར་བ་ལས་སྒྲོལ་མ་འདི་ནང་སྟེ་སྐྱབས་འགྲོ་འཁོར་བ་ན་སྒྲོལ་ཆ་སི་སྐྱབས་འགྲོ་ཁྱེད་ནང་ཡུལ་སང་ཁོང་གསུང་བ་མཛད་འདུག་ག། ཤིང་སྡོང་རྒ་ཞིང་རྩབ་ན་འགྱེལ་ཡང་བདག་འཛིན་བློ་ཡིས་མི་མཐོང་བའི། ཨ་ཕ་རྒད་པོའི་རྗེས་ལ་ཕྱག་འཚལ་ལོ། ད་ཤིང་སྡོང་ནང་ཁུག་ན་ཀོབ་བཞུགས་མཁན་རྒས་མཁན། དེ་རིང་འགྱེལ་ཆ་ཆ་ན་དོ་ལ་འགྱེལ་ཆ་ཆ་ན་ནང་ལ་འགྱེལ་ཆ་ཆ་ན། དེ་ཙོགས་ཡོད་ནང་། ནང་ན་ཁྱེད་ན། དེ་ནས་བདག་འཛིན་ཁྱེད་ནང་ད་རུང་མ་ན་མ་ཚར་ར། ང་ཟེར་མཁན་ནི་དེ་བདག་འཛིན་པོ་ཁྱེད་ནང་མ་ཤུགས་ཅན་ཡོད་མཁན་ནི་ཨ་ཕ་རྒད་པོའི་རྗེས་ལ་ཕྱག་འཚལ་ལོ་ཞུ་རུ་ག་ལེ། སྐྱབས་འགྲོ་ནོག་ད་ལེ་ཁོང་ས་ལེ་ནོག། གཙང་རོང་དོག་མོ་བཞིན་གཏིང་དུ་ལྷུང་ཡང་། འདོད་ཆགས་བློ་ཡིས་མི་མཐོང་བའི། ཨ་མ་རྒད་མོའི་སྟོད་ལ་ཕྱག་འཚལ་ལོ། ཅོག་རོང་ཟེར་ན་ང་ཏང་དེ་པད་བྲག་འཕྲང་ཡིན་ན་བྲག་སྟག་ན་ལམ་ཕྲ་མོ་བྲག་འཕྲང་མོ་པད་ཡོག་ན་དེ་གཙང་པོ་རེ་དེ་ཟུག་རེ་རྒྱུག་མྱོང་ཆ་མེད་ན་ང་ཏང་པད་ཆུ་བོ་ཟེར་ཆ་མེད་ན་ང་ཏང་ཏོ་ཙོགས་སེ་པད་མཐིལ་ལ་ནུབ་སེ་སོང་སེ་ཡོད་དེ་ནི་སྐམ་སེ་ད་མེད་ནང་ཁྱེད་ན་ཨ་མ་རྒད་མོའི་སྟོད་ཁྱེད་ན་ང་ཏང་དེ་ཡིན་ནང་ཁྱེད་ན་དེ་ལ་དོ་ཡོད་ནང་ཁྱེད་ན་རྒས་ནང་དེ་ནས་ལྷུང་ཡང་འདོད་ཆགས་བློ་ཡིས་མི་མཐོང་བའི། ཨ་མ་དོ་ནང་ཁྱེད་ན་འདོད་ཆགས་ཁྱེད་ན་ད་རུང་པད་ལུས་ཀ་ནི་ཨ་མ་རྒད་མོའི་སྟོད་ལ་ཕྱག་འཚལ་ལོ་ཟེར་གཉིས་པ་དོ་སུ་བ་ད་འདུག། ང་རྒྱལ་གཏིང་ན་ལངས་སེ་འཆི་བའི་སྲོག་ལ་མི་འཛེམ་པ། སྟག་ཤར་གཞོན་པའི་རྗེས་ལ་ཕྱག་འཚལ་ལོ། ང་རྒྱལ། པ་ཁྲོ་ནང་ཁྲག་རླུང་ནང་ང་རྒྱལ་དེ་ངང་ཡིན་ན་རང་ཅི་ཅོ་དགོས་ནང་ཅི་ཡ་ཐུབ་ནང་པ་རང་གི་སྲོག་ཡང་མ་ལྟ། དེ་ནས་འོ་དེ་ལ་ཤོ་ཀ་ནི་སྟག་ཤར་གཞོན་པའི་ཁྱོག་ཐོང་། ངུ་ནི་ཁྱེད་ནང་རྗེས་ལ་ཕྱག་འཚལ་ལོ། སྨད་ཀྱི་བདེ་བ་རྦ་རླབས་བཞིན་ཡོད་ཚེ། ཁྲེལ་དང་ངོ་ཚ་མི་འཛེམ་པ། ནང་ཆུང་བུ་མོའི་སྟོད་ལ་ཕྱག་འཚལ་ལོ། སྨད་ཀྱི་བདེ་བ། ང་ཏང་སྨད་དི་ཕྱོགས་སི་བདེ་བའི་ཕི་ཡ་སྐྱིད་པའི་ཕི་ཡ་ཁྱེད་ན། དེ་ནས་དེ་དུས་པོ་སླེབས་པ་ཅིག་དེ་བདེ་བར་དགོས་པའི་དུས་པོ་སླེབས་པ་ཅིག་དེ་ནས་ཁྲེལ་ངོ་ཚ་ཅི་ཚང་མ་པད་བརྗེད་དེ། དེ་ནས་བྱ་བ་ཅོ་ཀ་ནི་ན་ཆུང་བུ་མོའི་སྟོད་ལའང་ཕྱག་འཚལ་ལོ། ཞེས་སྐྱབས་འགྲོ་བཞི་སྐོར་མ་འདི་ཡིད་ལ་དྲན་རེ་འདོན་དགོས་གསུངས་སོ། འོ་ད་འོ་དོ་སྐྱབས་འགྲོ་བཞི་སྐོར་མ་ཡིན་མོལ་ལ་མཛད་འདུག་ཧ་རེ། མེ་མེར་རྒད་པོའི་རྗེས་ལ་སྐྱབས་སུ་མཆིའོ། ཨ་པི་རྒད་མོའི་སྟོད་ལ་སྐྱབས་སུ་མཆིའོ། ན་ཆུང་དེ་ནས་སྟག་ཤར་འོ་དེ་འཛོམས་མའི་རྗེས་ལ་སྐྱབས་སུ་མཆིའོ། ན་ཆུང་བུ་མོའི་སྟོད་ལ་སྐྱབས་སུ་མཆིའོ། བཞི་མི་འདྲ། འདོད་ཆགས་ཞེ་སྡང་གཏི་མུག་དེ་ན་ཚང་མཁན་པ། དེ་འོ་དེ་སྐྱབས་འགྲོ་བཞི་སྐོར་མ་ཡིན། ནམ་འབྲུག་པ་ཀུན་ལེགས་སི་ཁྱེད་ན་ཁྱེད་རང་ལ་ང་བླ་མ་ཡིན་བསམ་ན་དད་པ་ཡོད་ན། ང་ནམ་ཨི་ཏུ་ཡོང་ན་སྐྱབས་ཨི་ཏུ་ཡོང་བ་ཅིག་འོ་དེ་སྐྱབས་འགྲོ་འདོན། འོ་ད་འོ་དེ་སྐྱབས་འགྲོ་བཏོན་ཙ་ན་ཁྱེ་རི་ནང་མི་ཡོད་འགྲོ་མནའ་མ་ཡོད་འགྲོ་ཕྲུ་གུ་ཡོད་འགྲོ་བུ་མོ་ཡོད་འགྲོ་སུ་ཡོད་ནང་། དེ་ནི་དོ་ལ་འཛེམ་སེ་ད་འདི་ཀ་ད་བཏོན་ཉན་མེད་འདི་སྐྱབས་འགྲོ་བསམ་སེ་དོ་མ་བསམ་པ་དད་པ་མ་ཡོད་ལ་ང་རང་གི་བླ་མའི་ནང་དད་པ་བཅོས་སེ་དམ་ཚིག་ནང་མཉམ་པོ་ཁྱེར་ན་དེ་ནི་འོ་དེ་སྐྱབས་འགྲོ་བཏོན་ཧེ་དེ་ཁྱེ་རང་གོ་ཆོད་ཅན་མོལ་ལ་ཟེར། ཡ་སྐྱབས་སུ་མཆི་བཀའ་དྲིན་ཆེ་ཞུ་རུག་ད་རྒད་པོ། ད་སྨོན་ལམ་ཚིག་གསུམ་མ་ཞིག་ཞུ་ཟེར་བ། ད་དོ་ན་མཉམ་པོ་ང་སྨོན་ལམ་ཅིག་ཚིག་གསུམ་ཡོད་མཁན་ཅིག་སལ། མང་པོ་ནི་ང་རྒད་པོ་ཡིད་དུའང་ལུས་ཤ་མི་འདྲ། ཚིག་གསུམ་ཡོད་མཁན་སྨོན་ལམ་ཅིག་ཡང་ཐུགས་རྗེ་སྐྱབས་འཇུག་ཟ་ང་རྒྱབ་ཆ་ཞིག་ག་ཟུག་ཤ་སྨོན་ལམ་ཅིག་རྒྱབ་དགོས་ཤ་ནོག་ཟུག་འདུག་ད་ནི། ཡང་ཡོང་ཡོང་གསུངས་ཏེ་འདི་ནང་སྟེ་འོ་ཁྲིག་རག་ཁྲིག་རག་ཡ་ཡ་མོལ་ལེ་ནང་འདུག་ས་ལ་ད་འདུག། ཤར་གྱི་ཤིང་ཆེན་སྦོམ་པའི་ལོ་འདབ་འདི་རྒྱ་རྒྱ་འདྲ། ཤར་གྱི་ཤིང་ཆེན་སྦོམ་པའི་ལོ་འདབ་འདི་རྒྱ་རྒྱ་འདྲ། རྒྱས་དང་མི་རྒྱས་ཤིང་ཆེན་ཁོ་རང་ལ་དྲིས་ཤོག། འདི་ཤར་ལ་ཡོད་མཁན་ནི་འདི་ཤིང་སྡོང་ཆེན་མོ་ལ་ལོ་འདབ་རྒྱ་རྒྱ་ཞིག་འདུག་ཧ་ལ། རྒྱས་སུ་བ་མི་རྒྱས་ནི་ཁོ་རང་ཤིང་སྡོང་ཁོ་རང་དྲིས་སེ་མེད་ནི་དྲིས་ཤོག་མོལ་འདུག། དྲིས་སེ་འོང་མོལ་ལ་ད་འདུག་ཧ་ལ། ཀུན་ལེགས་རྗེ་གོས་སྦོམ་པའི་སྟུ་ཆུང་འདི་དམ་དམ་འདྲ། དམ་དང་མི་དམ་རྗེ་གོ་ཁོ་རང་ལ་དྲིས་ཤོག། རྒད་པོ་དད་པ་ཆེ་བ་སང་ཆུང་རྒྱ་རྒྱ་འདྲ། རྒྱས་དང་མི་རྒྱས་དད་པ་ཁོ་རང་ལ་དྲིས་ཤོག། རྒད་པོ་དད་པ་ཆེ་བ་ཁྱེད་རང་རྒད་པོ་འདུག། དད་པ་མ་ཆེན་མོ་འདུག་ཁྱེད་རང་། ཧ་ལེ། རྒད་པོ་དད་པ་ཆེ་བ་སང་ཆུང་རྒྱ་རྒྱ་རེད་འདུག། སང་རྒྱ་སུན་ཚེ་ཁྱེད་རང་ཐབ་ཐབ་རེད་འདུག་མོལ་ལ་ད་འདུག། ཨ་ལེ་ཁྱེད་རང་སང་རྒྱ་ཤ་འདུག་མོལ་ལེ། རྒྱས་དང་མི་རྒྱས་དད་པ་ཁོ་རང་ལ་དྲིས་ཤིག། ད་དེ་སང་པོ་རྒྱ་ཤ་ན་མི་རྒྱ་ཤ་ཟིག་ཁྱེད་རང་། དེ་བོ་ནི་ཁྱེད་ན་ཁྱེད་རི་དད་པ་ལ་དྲིས་མོལ་ལ་མཛད་འདུག་ཨ་རེ། ཅེས་སྨོན་ལམ་འདི་ཡང་མ་བརྗེད་པར་གྱིས་ཤིག་གསུངས། དེ་ནས་ཨི་སྨོན་ལམ་བོའང་མ་ན་མ་བརྗེད་པར་བཏོན་ཧེ་མོལ་ལ་མཛད་འདུག། འོ་དེ་དག་ས་རྒད་པོ་དད་པ་ཆེ་བ་ཨ་ཅུ་ཅུ། ཀུན་ལེགས་རྗེ་གོས་སྦོམ་པའི་སྟུ་ཆུང་འདི་མེ་ལོག་པ། རྒྱས་དང་མི་རྒྱས་ཤིང་ཆེན་ཁོ་རང་ལ་དྲིས་ཤིག། ཀུན་ལེགས་རྗེ་གོས་སྦོམ་པའི་སྟུ་ཆུང་འདི་དམ་དམ་འདྲ། དམ་དང་མི་དམ་རྗེ་གོ་ཁོ་རང་ལ་དྲིས་ཤིག། རྒད་པོ་དད་པ་ཆེ་བ་སང་ཆུང་རྒྱ་རྒྱ་འདྲ། རྒྱས་དང་མི་རྒྱས་དད་པ་ཁོ་རང་ལ་དྲིས་ཤིག་མོལ་ལེ། འོ་དེ་སྨོན་ལམ་པོ་ས་ལ་མཛད་འདུག། དེ་འོ་ཁྱེད་ན་མ་ན་ཁོ་རང་ཁྱེད་རང་ཡིད་དུ་བཅོས་སེ་མ་ན་བཏོན་ནས་མོལ་ལེ་ནང་། དེ་ནས་རྒད་པོ་ཕུད་འདུག་ཉེ་རང་ལེ། ད་རྒད་པོ་ལོག་སེ་ཡོང་འདུག་ཉེ་རང་ལེ་ནང་ང་ལེ། རྒད་པོ་ནང་དུ་ལོག་ནང་ང་ཡོང་སེ་ན། དེ་ནས་ཁོ་རི་བུ་མོ་དྲིས་རུ། ཨ་བ་བླ་མ་ནང་མཇལ་ལ་ཟེར་འདུག་ཉེ་རང་ལེ། མཇལ་བ་ཅིག་ཆོས་ཐོབ་སམ་ཟེར་འདུག། ཆོས་ཐོབ་བ་མ་ཐོབ་བླ་མ་ནང་མཇལ་ལ་མ་མཇལ་ཟེར་རེ་དྲིས་པ། ཨ་ཕ་བླ་མ་མཇལ་ཆོས་ཀྱང་ཐོབ་མོལ། བླ་མའང་མཇལ་འབྲུག་པ་ཀུན་ལེགས་མཇལ་ཆོས་ཀྱང་ཐོབ་ཆོས་སང་ཚོར་ང་། སྐྱབས་འགྲོ་ཡང་བློ་ཟིན་ཟེར་བ། ང་སྐྱབས་འགྲོ་ཡང་གསུང་བ་མཛད། ཏོའང་མ་ན་ཧོ་ན་ང་ཡིད་དུ་བཟུང་སྤིན་མོལ་ལ་མཛད། ཨ་ཕ་ཤེས་རབ་དང་རིག་པ་ཆུང་། ཚིག་ཉུང་ལ་དོན་བསྡུ་འདྲ་འདྲ་འདུག་གམ། ད་ཨ་ཕ་རང་མ་ན་ཤེས་རབ་ནང་རིག་པ་མ་ཚུགས་ཚེ་བུ་དུ་ཨ་ཕ་རང་བུ་དུ་ཙོགས་ཡིན་ནོག་ཟེར་འདུག། ཨ་ནི་རིག་པ་མ་ན་སྡུག་པོ། ད་མ་ན་ཆུང་ངུན་ཅིག་ཆུང་ཆུང་ཅིག་སྡུག་སྡུག་ཞིག་ཡོད་ན་ཨ་ཕ་རང་ཡིད་དུ་ཡོང་ཆ་ནོག། དེ་མིན་ན་ག་ན་ཨ་ཕ་རང་ཡིད་དུ་ཡོང་ཆ་དེ་སྐྱབས་འགྲོ་འདི་ཚང་མ་སལ་མཁན་པོ་རུས་པ། ཚིག་ཉུང་ལ་དོན་བསྡུས་པ་འདྲ་འདུག་གམ། ཚིག་ཉུང་སེ་ཡ་དོན་ཆེན་མོ་ཅན་ཅིག་ས་ལ་མཛད་ས་ཟེར་དྲིས་འདུག་ཨ་བུ་མོས། ཨ་ཕ་རང་ལན་གཅིག་དོན་དང་ངེད་ཚོ་ཉན་དགོས་ཟེར། ལན་གཅིག་དོན་ནང་ག་རེ་འོ་དེ་སྐྱབས་འགྲོ་ཅི་གསུང་བ་མཛད། ང་ཅག་ཞིག་ཉན་དགོས་ཤ་རག་པ་མོལ་འདུག་ཧ་ལེ། རུས་པ་ཅིག་དེ་ནས་འབྲུག་པ་ཀུན་ལེགས་སམ་ད་ཁོ་རི་བུ་མོ་དྲིས་སེ་ནོག། རྒད་པོའི་བུ་མོ་ཟེར་ཟེར་ན་འོ་དེ་འབྲུག་པ་ཀུན་ལེགས་ཟེར་སལ་མཁན་ནི་ག་རེ་སྐྱབས་འགྲོ་ཅིག་དོན་ནང་སྒྲ་དག་པེག་སོང་ཟེར་ན་མི་ལ་ཨ་ཕ་རང་ཡིད་ཏིག་འདུག་ཨ་མི་འདུག། ང་ཅག་ཅིག་ཉན་ཡིན་པ་ཟེར་པ་སང་ན་ཨ་ཕ་ལག་པ་ཐལ་མོ་སྦྱར་ན་ཨ་ལག་པ་ཡང་ཐལ་མོ་སྦྱར། ཤིང་སྡོང་རྒད་པོ་བཞིན་རྩ་བ་ནས་འགྱེལ་ཀྱང་། བདག་འཛིན་བློ་ཡིས་མི་ཐོང་བའི། ཨ་ཕ་རྒད་པོའི་རྗེས་ལ་སྐྱབས་སུ་མཆིའོ། དོན་ཡིན་ན་རེ། དེ་ན་ཚོ་ཨ་ལ་སྐྱབས་སུ་མཆིའོ་དོ་ལ་སྐྱབས་སུ་མཆིའོ་ཚིག་བཞི་ཡོད་དེ་ནོག་པ། དེ་དོན་པ་ཅིག་ཡ་ད་ལྟ་པ་ཁྱོད་རྒད་པོའི་ཟེར་ཨ་བུ་མོས། དོན་དག་མེད་མཁན་ཅི་ཟེར་འདུག། ཁྲེལ་ལེ་ཤི་ཡ་མི་འདྲ་ཟེར་ཁྱེད་རང་ཨ་ཕ་རང་། དུ་ཙོགས་ཤིག་ཨ་ཟུག་ཤིག་མ་ན་གསུང་ཆ་མེད་འབྲུག་པ་ཀུན་ལེགས་སི་དིན་དི་སྐྱབས་འགྲོ། ལྟད་པ་ཁྱོད་རེ་མེན་མཁན་ཅིག་དགོས་སེ་ཅི་དགོས་སེ་ཡོང་སེ་འདུག། མི་ཁྲོ་བ་རང་ནང་ང་དོན་ན་མི་ཉན་ཅེས་སི་སྐྱབས་འགྲོ། ཐུ་ཟེར་པ་ཅིག་མ་ན་བུ་མོ་དེ་ག་ན་ལངས་སེ་ན་ཆ་རུ་བ་རེ། བུ་མོ་ནི་ང་ཚ་ན་སོང་ངོ་ཚ་ན་སོང་། ཁྲེལ་ལེ་དེ་ག་ན་ལངས་སེ་སོང་། རྒད་མོ་ན་རེ་ད་ཁོ་ ཨ་ཕོའི་མནའ་མ་ཡིན་ནོག་པ་རྒན་མོ་ཞིན་མ་པོ། ཁྱོད་སྨྱོ་བ་ཡིན་ནམ་ཁྱེད་རང་སྨྱོ་སེ་ན། བླ་མ་སངས་རྒྱས་ཀྱི་གསུང་ལ་སྐྱོན་མི་ཡོང་། བླ་མ་ད་དེ་ཟུག་མ་ན་གསུང་ཆ་མེན། ཁོང་སངས་རྒྱས་ངོ་ཟིན་ནོག། ཁྱེད་རང་དག་ས་ཟེར་མཁན་པོ་ཙོགས་ཤིག་གསུང་ཆ་མེན། དོ་ལ་སྐྱོན་ཡོང་ཆ་མེན་མ་ན། ཁྱོད་ལ་བརྡ་མ་འཕྲད་པའམ་བརྗེད་པ་མ་ནམ། ཁྱེད་རང་བརྡ་མ་འཕྲོད་ཧ་མ་གོ་བ་ན་ཅིག་བརྗེད་སོང་ཟེར་དོན་དག་མེད་མཁན་ཟེར་རེ་མེད་ན་ཆལ་ཆོལ་ཚ་ཆོལ་སྐྱབས་སེ་མེད་ན་ཟེར་པ་ཅིག། བརྡ་འཕྲོད་པ་འབྱུང་རུང་བླ་མའི་དགོངས་པ་དང་མ་མཉམ་པ་གསུང་གི་ལད་མོ་བྱེད་དོ། བརྡ་འཕྲོད་དེ་ཧ་གོ་སེ་བརྗེད་དང་མ་བརྗེད་པ། བླ་མ་ཁྱེད་ནང་མ་ན་ངོ་ཚ་མ་ཆུ་བ་མ་ན་མ་སངས་པ་སུ་ཡི་ལོག་ནང་བླ་མ་དྲན་ན་ཅིག་ཤོད་མ་ནེ་མོ་ལེ་ན། དེ་ན་ང་སྟོན་ཅན་མ་ན་ཟེར་འདུག་ཁྱེད་ན་རེ་སྐྱབས་འགྲོ། ད་ནང་སང་འཛོམས་སར་དེ་འདྲ་མ་ཤོད་ཅིག་ཟེར། ད་ཇུ་ཤག་ཚ་ཅི་ཟེར་ཁ་འདག་ས་ཁ་ན་བིང་ཚར་བུ་མོ་ནི་ཁྲེལ་ལེ་བིང་ཚེ་སོང་། ད་འདི་ག་ནང་སང་ལ་ལྟ་འཛོམས་མ་ཅིག་དེ་སྐྱབས་འགྲོ་མ་དོན་ཇུ་ཇུ་ཨ་རེ་དེ་རེ་ཨ་རེ་ཟེར་འདུག་ཨ་མ་ངེ་ན་ལེ། འོ་ན་ཕྱི་ལ་ཐོན་ཟེར་དོན་ཇུ། ནམ་འོ་དུ་སྐྱབས་འགྲོ་དོན་ན་ཕི་ལོ་ཨ་མེ་ནེ་མ་ཐོན་ཟེར་འདུག་ཨ་རེ། དེ་རེ་བན་ད་ཕི་ཏོག་ག་ཁྱེར་ན་ད་བཟའ་མི་ཚང་མ་འཛོམས་དགོས་པ་ངེ་ན་རེ། ཕྲུ་གུ་ནང་ད་ནང་དེ་ཡོད་མཁན་པོ་གང་མ་ཡོང་ཚེ་ད་ཀོར་ཁོ་རེ། དེ་ཀ་ཁར་ཇི་ཟ་ཁྱི་མ་ལ་ཕོ་ཊོ་བོ་ཊོ་ཁུ་རེ་ཐུག་པ་དུང་ཅ་ལ་ཏེར་ཆ་ཅིག། ད་མཆོད་པ་ཕུལ་ཆ་ཞིག་དེ་ཟུག་ཤི་ཨ་ཟུག་གཏོང་ཞིག་བླ་མ་དྲན་འདུག་ངེ་ན་རེ། འབྲུག་པ་ཀུན་ལེགས་ཨི་ཏུ་ཡོང་ཅབ་ཨི་ཏུ་ཡོང་བ་ཅིག་སྐྱབས་འགྲོ་གཏོང་མོ་ལེ་ནོག་པ། ཡང་འགོ་འཛུགས་ཆོ་རུག་ཨ་བ་ཕ་ལ་རིང་མའི་རྗེས་ལ་སྐྱབས་སུ་མཆིའོ། ཕ་ལ་རིང་མའི་སྟོད་ལ་སྐྱབས་སུ་མཆིའོ། ཕ་ལ་རིང་མའི་རྗེས་ལ་སྐྱབས་སུ་མཆིའོ། ཕ་ལ་རིང་མའི་སྟོད་ལ་སྐྱབས་སུ་མཆིའོ་ཟེར་པ། པད། ཧན་ཏང་ཆ་རུག་ན་མི་ཚང་མ་དུ་ཅི་ལོ་སྙོ་སེ་ནོག་ཅི་ནོག་དེ་ཨ་བ། པད་ད་མ་ས་ཆོལ་སྐྱབས་སེ་ཏལ་དད་པ་ཁྱོར་རེ་ནོག་མ་ན། དུ་སྙོ་སེ་ནོག་ད་མ་ན། སུ་ཁྱེར་ན་ཆལ་ཆལ་བེ་ནི་ཐུག་པ་ས་ཁུ་རེ་སུ་ཐ་ལི་ཁུ་རེ་ལྟོ་བ་སེ་རེ་རང་རེ་རེ་པད་ཁྲེ་ལེ་ནང་ན་བིང་ཟེ་སོང་སེ་ཚང་མ་བིང་ཆ་རུག་ངེ་ན་ལེ། སོང་པ་ཅིག་དེ་ན་ད་དེ་རྒན་མོ་ཟེར་འདུག་ད་ཁྱེད་རང་འདི་ནང་ང་འདུག་ཉན་ཆ་མེད་ནོག། ཁྱེད་རང་འདི་སྐྱབས་འགྲོ་ཀ་ཏོ་ནེ་མེ་ནེ་མ་ན་མི་འགྲིག་ཆ་ཟིན་ན་ནང་ང་ཁྱེད་རང་འདུག་ཉན་མེད་མཁན་སོང་ད། ད་དོ་སང་ཨེ་དེ་དེ་ལེགས་དེ་ནི་ཡང་རི་འགྲམ་ཅིག་དེ་འོང་ཞིག་ན་ཁྱེད་ན་ཁོང་ཡིན་ད་ཁང་བིག་ཡོད་དེ་ནང་ད་དེ་ནི་ཁ་ནི་གྲྭ་པའི་རྒྱ་ནི་ཇུ་ཁ་ནི་དགོན་པེག་ཙོགས་ཤོད་ན་པུ་རིག་ཙོགས་ཤོད་ན་ཅིག་ཡོད་ཐིག་འདུག་ངེ་ན། ད་ཁྱེད་རང་འོ་དེ་ཀ་སོ་སོ་འདུག་ག་སོང་འདི་ན་ཁྱེད་རང་འདུག་ཉན་མེད་མཁན་སོང་ད་ཁྱེད་རང་མ་ན་ཁྱེད་རང་ཁྲེལ་ཆུ་སེ་ཚར་མ་ན། ཀ་ཟུ་བ་ཁྱེད་རང་དེ་ཁྱེད་དེ་སྐྱབས་འགྲོ་དོ་ནེ་འདི་ནང་འདུག་པ་ཉན་ཆ་ན། ཟེར་ཐག་ཆད་འདུག་ངེ་ན་རྒད་མོ་ལེ། ཐོ་ར་ཟུག་པོ་ལ་ཁྱེར་འདུག་སྡིག་པ་རེ་རྒད་པོ་ལེ་རི་ལེ་ཕུ་ལེ་མ་ན་འོ་དེ་དེ། འབྲོག་ཅིག་ཙོགས་ཤིག་ཡིན་ནང་ཐང་མ་ན་ཡར་ན་ཤིག་ཡིན་ནང་ཡར་ལ་འདུག་ས་ཡིན་ན་ཅིག་ཡོད་ཐིག་འདུག་པ་ནང་གི་སུ་ཚེག་དེ་ན་ཁྱེར་རེ་སོ་སོ་ཕེ་སེ་བོར་འདུག་ངེ་ན་རེ། དེ་ཡང་པོ་པ་དེ་ན་དེ་དེ་སྐྱབས་འགྲོ་ནང་དེ་དེ་ད་དེ་སྨོན་ལམ་ཚིག་གསུམ་ཡོད་ཀ་ན་སྨོན་ལམ་པོ་ནང་དེ་ཚིག་བཞི་ཡོད་ཀ་ན་སྐྱབས་འགྲོ་པ་ཙ་འདུག་སེ་འདུག་སེ་འདུག་སེ་ཨ་པོ་མ་ན་བི་ཡང་མི་འདུག་ངེ་ན་རེ། པ་ཞག་ཤིག་ཅིག་ངེ་ན་ཁོ་པ་མ་ན་ཨ་ཟུག་མ་ན་མ་ན་པ་དེ་འོ་དེ་འོ་དེ་དེ་ནང་བི་ན་ཁེ་ན་སྐྲ་སྒྲོལ་མོ་ཙོགས་མ་ན་ལྷུ་བཏང་མཁན་ཙོགས་པ་པི་ཝང་ཕུ་མཁན་ཙོགས་དུ་ཚོར་འདུག་ངེ་ན་དེ་རྒད་མོ་ལ་རེ། ཁེན་ཏོ་ཨ་བིང་ཟེར་ལྟས་པ་ཡོད་ན་འོ་དེ་དེ་ཁོ་འདུག་སེ་ན། དེ་ནས་ད་ཁུ་རི་བུ་མོ་ལ་ཟེར་འདུག་བ་བུ་མོ། ད་དེ་རྒད་པོ་ཁེ་ནང་པ་ཁར་ཇི་ཡང་རྒྱ་ལ་མ་ཉུང་། ད་སྙོ་སེ་ནང་ཅིན་ནང་ད་ལྷུ་བཏང་ནག་མ་ན་དེ་ཟུག་ཆོས་ནག་དུ་རི་ཐད་པ་བེ་ནག་ལྷུང་བཞུགས་སེ་མེ་ན་མ་ན་པ་ཟ་རྒྱུ་དེ་ཟུག་ཁོལ་མོ་སོང་སེ་མ་ན་ལྷུང་ཡོད་དེ་ན་ས་མེད། ཇུ་ཇུ་ལ་ཁྱེད་རང་འུག་སིང་གི་ན་ཕེག་བཏང་སེ་ཧྲ་ཧྲུལ་གྱི་ཅོ་སེ་ཁྱེད་རང་ཟེར་ཨིན་ཐི་འདུག་ད། ད་ཤོབ་མ་བྲལ་ཟེར་རུག་ཡང་འདི་ན་ཧྲ་ཧྲུལ་ཅོ་སེ་ཁྱེར་ཙོག་ཟེར་རེ་མི་འདུག་ཡ་ལེ། ཅི་ཏོག་ཅིག་ནོ་ཅི་ན་ཆང་བཏང་སེ་དོ་རུག་སེ་ཁྱེར་ཟེར་རེ་འདུག་པ་ད་ད་ང་ད་ཧྲ་ཧྲུལ་གྱི་ཙོག་ཞིག་ཟེར་ཆ་ནོག་པ། ཟེར་པ་ཅིག་རྒྱ་བླ་མ་ཟེར་རེ་དེ་ནས་བུ་མོ་ཁྱེར་འདུག་ངེ་རང་རེ། བུ་མོ་ཁྱེར་རེ་སྒོ་ཕེ་སེ་ལྟ་ཙ་ན་ཨ་བ་ཨ་བ་ཟེར་ཕི་ལོག་ན་བོར་འདུག་པ། ཨ་བ་ཡོང་ང་མི་འདུག་ངེ་རང་རེ། ཨ་བ་ཨ་བ་ཟེར་འདུག་པ་ཨ་བ་མི་འདུག་ཅང་ལོན་ཟེར་ར་མི་འདུག། དེ་ནས་སྒོ་ཕེ་སེ་ལྟས་པ་ཨ་བ་མ་ན་མི་འདུག་མལ་སེ་ཀ། ད་ཅི་ཆེ་ན་འདི་ཀ་ན་ཨ་བ་ཤི་ཟེར་ན་ཅི་ན་ཡིན་འགྲོ་བསམ་སེ་ནང་འོ་ལ་ཙོགས་སེ་ཡུན་དག་ལྟས་པ་ཨ་བའི་མལ་སེ་ཀ་ཁེ་ན། ཏན་ཏིག་མ་ལི་ལོང་ཙོགས་པ་ཏན་ཏིག་རི་རི་རིལ་ཅིག་པད། འོད་ཀེམ་ཀེམ་ཀེམ་པན་དེ་ན་འཇའ་འོད་འཇའ་འོད་ཤར་འདུག་ཨ་ལེ། སོན་མང་པོ་ཡོད་མཁན་འཇའ་འོད། དེ་ལྟ་ག་ཁེ་ན་ཨ་དཀར་པོ་ཡིན་ན་ལེ་ཨ་ཨ་འཁྲུངས་སེ་འདུག་ཨ་ལེ། འོ་དེ་ཨ་ལ་ཁེ་ན་འོད་ཟེར་འཕྲོས་འདུག་ཟུག་འོད་ཟེར་འཕྲོས་པ་ཙང་ན། པ་དེ་རང་ཆ་རུ་བུ་མོ་ཡིན་ན་ལེ། ཀུ་ཅོ་བཏང་འདུག་ཕི་ལོག་པི་ཀ་ཡ་ཡ་ཡུལ་པ་སོ་མ་ལ་ཁྱིམ་མཚེས་ཡང་ན་སྔོན་ལ་ཇུ་ཇུ་ཡོང་ཤེས་ལ་ང་ཞི་ཨ་བ་མི་འདུག་འདི་ན་ཡོད་པིན། མ་ན་འདི་ན་ཨ་བའི་ན་མལ་སེ་ཀ་འདི་ཟུག་ཞིག་ཡ་མཚན་ཡོད་འདུག་མ་ན། ངའི་ཨ་བ་གྲོངས་ཟེར་ན་གར་སོང་མ་ན་མི་འདུག་ཟེར་ཀུ་ཅོ་བཏང་པ་མི་ཚང་མ་ལྟ་ཡོང་འདུག་ཉེ་རང་ལེ། ཡོང་པ་ཅིག་དེ་ཚང་མ་ལ་མཇལ་འདུག། འོ་དེ་ཨ་བའི་མ་སེ་ཀ་ཁེ་ན་འོ་དེ་པད་རྡོག་རྡོག་ཅིག་ཤེལ་ཅིག་ཙོགས་ཤིག་རྡོག་རྡོག་ཅིག་ཡ་ཁེ་ན་ང་ཏང་ཇ་ནང་ཚོན་ཡོང་བ་མི་འདུག་དགུ་ཚོན་སྣ་དགུ་ཡོང་བ་ནོག་པ། དེ་དགུ་ཁེ་ན་པད་ཀེ་མོ་ཀེ་མོ་དེ་ན་བ་རེ་ནི། དེ་ནས་དེ་ལྟག་པའི་ཀ་ཁེ་ན་ཨ་ཀ་ཨ་ཡི་གེ་ཨ་དཀར་པོ་འཁྲུངས་སེ་དོ་ལ་ཀེམ་ཀེམ་ཀེམ་མེན་འོད་ཟེར་འཕྲོ་ཡོང་ངེ་ན་ནི། རོ་ཐོ་དེ་མི་ཚང་མ་དེ་ཀ་སླེབས་སེ་མཇལ་ལ་ཅིག་བན་ཅིག་ན་པད་ཏོ་དེ་ན་འོད་ཟེར་གྱུར་རེ་མ་ན་མ་ན་པད་ནམ་མཁའ་མ་ན་ཁོ་རང་ནམ་མཁའ་ཐིམ་སེ་ཤར་ཕྱོགས་ལ་ཡལ་འདུག་ངེ་ན་ལེ། ཨ་བ་ཁེ་ན་བིལ་ཀུལ་ཅང་ཁོ་རང་མ་ལུས་པ་འཇའ་ལུས་ལ་གྱུར་རེ་ཁེ་ན་ཕེབས་འདུག། འོ་དེ་ཁེ་ན་འབྲུག་པ་ཀུན་ལེགས་སི་དག་སེ་སྐྱབས་འགྲོ་ཚིག་བཞི་མ་ནང་སྨོན་ལམ་ཚིག་གསུམ་མ། དེའོ་ཁེ་ན་པད་བླ་མ་དད་པ་ནང་མོས་གུས་སི་མ་ན་པད་ཁོ་རང་འཆུགས་མེད་འགུལ་མེད་འཆུགས་མེད་དེ་མ་ན་ཁོ་རང་ཅི་ཅོ་ན་མི་ཆག་ཅ་སེ་མོས་གུས་ན་མཉམ་པོ་ཁེ་ན་བླ་མའི་གདམས་ངག་ཡིན་བསམ་སེ་ཁེ་ན་དེའོ་དོན་སྤ་ཁོ་ཁེ་ན་ཐར་པ་ཐོབ་འདུག་ལེ། པད་ཐར་དྲངས་འདུག། སངས་རྒྱས་སངས་ཆུང་རྒྱ་རྒྱ་རིག་འདུག་མོ་ལེ། ཧ་སི་ལ་ཁོ་སངས་རྒྱས་སི་ཆ་ལུགས་འཇའ་ལུས་ལ་གྱུར་རེ་ལེ། དེ་ནས་དེ་སྟིང་ན་བླ་མ་དེ་ཀ་ཡང་གདན་ཁོ་རེ་སྐྱོད་འདུག། དེ་ནས་དེ་ཀ་ཁེ་ན་ཁོང་ཁེ་ན་དེ་ན་གང་གི་སྒོ་སྒྲ་སོགས་ནས་ཁྱིམ་ཆུང་ཞིག་ཡོད་པ་དེར་ལྟར་ན་ཉིན་མཚན་མེད་པ་རབ་སྐྱབས་འགྲོ་འདོན་གསོལ་བཏབ་ན་ཟླ་བ་གཅིག་ཙམ་ལོན་པ། ཟླ་གཅིག་གི་སྟིང་ན་ཧ་ལེ་ཚེས་15འི་ནམ་ཐོ་རངས་ཁར། ཚེས་15འི་ཞག་ག་ནམ་ལངས་ལ་པི་ཝང་གླིང་བུའི་སྒྲ་སྙན་པོ་ཡང་མང་དུ་འདུག། པི་ཝང་ང་ཏང་ཀོ་པོང་ནང་གླིང་བུའི་ཁེ་ན་སྒྲ་སྙན་པོ་ཡོང་འདུག། འོ་དེ་ཁོང་འདུག་ས་ན། རྒད་པོའི་སྐད་ནི་མི་འདུག། རྒད་མོ་སེམས་ཀྱིས་མ་བཟོད་པར་དོན་མེད་ཀྱི་སྐད་ལོག་བཏོན་ཏེ་རླུང་ལངས་པ་ཡིན་ཞེས་པ། ད་རླུང་ལངས་སེ་ན་ད་དུ་གླུ་བཏང་སེ་ན་གླིང་བུ་ཕུ་སེ་ན་དེ་བས་ན་ཐད་པ་བས་ན་ད་རྒད་ད་དུ་རླུང་ང་སོང་སེ་ཡིན་ན་ཡིན་ནོག་ཟེར་ཆ་ཡིན་ཐི་འདུག་ཡིན་ན་ལེ། བུ་མོ་ཆང་སྐོལ་ཞིག་སྐྱེལ་དུ་སོང་ཞིག་ཟེར། ཆང་སྐོལ་ཟེར་འདུག་པ། ད་ཧྲ་ཧྲུལ་ཟེར་བཏང་སོང་པ་ང་དེ་འོ་དོ་ལ་ཆང་སྐོལ་ཞིག་ཟེར་འདུག་ཡ། ཆང་སྐོལ་ཞིག་ཁྱེར་ད། འོ་དོ་རྒད་པོ་ལ་བཏང་སེ་ཡོང་ཟེར་པ་ཅིག། བུ་མོ་ཨ་ཕ་ཨ་ཕ་ཟེར་ན་མལ་ཆ་ལོག་པའི་འོག་ན་ཨ་བ་ནི་མི་འདུག། མལ་ས་ནི་རྒྱག་ག་འདུག། མལ་ས་ལོག་སེ་ལྟས་པ་སང་ན་དེ་མལ་སའི་ནང་འཇའ་འོད་ཀྱི་ཀོང་བུ་ཁྲ་ཕུང་ཕུང་ཞིག། འཇའ་འོད་ཀྱི་ཀོང་བུ་ཁྲ་ཕུང་ཕུང་ཞིག་གི་དབུས་སུ་ཨ་དཀར་པོ་འོད་འཚེར་བ་ཞིག་འདུག་པ་མཐོང་ང་། འོ་དེ་ཨ་དཀར་པོ་མཐོང་མཐོང་། ཁྱོད་ཏོ་འོ་དོ་ཙོགས་ལ་ཁེ་ན་ཁོང་འཇའ་ལུས་རྣམས་སུ་སྐྱོད་འདུག་ཡ་ལེ། དེ་ནས་འབྲུག་པ་ཀུན་ལེགས་ཀྱིས་ང་རི་བོ་ཏ་ལ་སྐྱལ་བ་འགྲོ་གི་ཡོད་དོ་ཟེར་འདུག། འོ་དེ་ཁྲ་ཀེམ་ཀེམ་པ་ཚ་དེ་འོད་པོ་ཁེ་ན་ནམ་མ་ཤ་ཚ་ན་འབྲུག་པ་ཀུན་ལེགས་སི་ཁེ་ན་ང་འབྲུག་པ་ཀུན་ལེགས་ཀྱིས་ང་རི་བོ་ཏ་ལ་སྐྱལ། ང་རི་བོ་ཏ་ལ་འབྲུག་པ་ཀུན་ལེགས་སི་སྐྱལ་ལེན། ཐུགས་རྗེ་ཆེ་ཟེར། འོ་དེ་རྒད་པོའི་སྐད་པོ་ཚོར་འདུག། འོ་དེ་འོད་པོ་ནམ་མཁའ་ཤར་ཕྱོགས་ན་ནམ་མཁའ་ཡལ་ཚ་ན། དེ་ན་བླ་མ་བྱོན་ན་རྒད་པོའི་མལ་ས་ཕྲེང་བ་ལུས་པ་འདུག། དེ་ཟུག་ཡུག་ཤ་སྟན། མྱ་ངན་མཆོད་རྟེན་གཅིག་མལ་ས་དེར་རང་བཞུགས། དེ་ཀ་མཆོད་རྟེན་ཅིག་བཞེངས་མཛད་འདུག། དེ་ནས་རྒད་པོའི་འོ་དེ་ཕྲེང་བ་འདུག་པ་རེད། ཕྲེང་བ་ཁེ་ན་མལ་སའི་ནང་ལུས་སོང་འདུག་ཨ་རེ། འོ་དེ་རྒད་པོའི་ཕྲེང་བ་ཁེ་ན་མཆོད་རྟེན་ནི་གཟུངས་ལ་ཁུ་ལེ། དེ་རིང་མྱང་འདས་མཆོད་རྟེན་ཅིག། མྱ་ངན་མཆོད་རྟེན་ཅིག་ཁེ་ན་འབྲུག་པ་ཀུན་ལེགས་སི་བཞེངས་མཛད་འདུག་ཨ་རེ། རབ་གནས་མཛད་ཀྱི་མཛད། ཕྱིས་སུ་ངག་དབང་ཆོས་རྒྱལ་གྱིས་གདན་ས་བཏབ་དུས་མཆོད་རྟེན་གཙུག་ལག་ཁང་དུ་དབུས་སུ་ཚུད། དེ་ན་ངག་དབང་ཆོས་རྒྱལ་བཞུགས་ཀ་ནི་བླ་མེད་ང་ཅན་གྱི་སྐྱོད་དེ་ཡིན་ན་བསམ་མེད། ད་དེ་སྐོར་ལ་ཡོང་ཆ་ཅན་དུ་ཟེར་འདུག། ངག་དབང་ཆོས་རྒྱལ་བཞུགས་ཀ་ནི་དེ་རུ་དེ་དགོན་པ་བཙུགས་པ་མཛད་ཙ་ན་ཡེ་ནས་འོ་དེ་མཆོད་རྟེན་པོ་དེ་ནས་ཁོང་ཡིན་ཁེ་ན་གཙུག་ལག་ཁང་བསྒྱུར་ར་མཛད། དེ་ནས་ཁ་ཁེ་ན་གཙུག་ལག་ཁང་མ་ཆེན་མོའི་བཞེངས་མཛད་ཞུས་སེ་འདུག། དེ་ཀ་རབ་གནས་མཛད་དེ། སྐྱོད་པ་འོ་ཙོགས་ལ་ཁེ་ན་འབྲུག་པ་ཀུན་ལེགས་སི་དེ་ནས་མེ་མེ་ང་ཏང་རྒད་པོ་ཅི་ལོ་ང་ཏང་བསྟན་འཛིན། རྒད་པོ་བསྟན་འཛིན་ལོ་པ་མིང་པོ་ལ་རྒད་པོ་བསྟན་འཛིན་ལ་ཁེ་ན་དེ་ནས་ཁོང་བཀའ་དྲིན་བསྐྱངས་མཛད་འདུག་ཧ་ལེ། སྐྱོད་པ་དེ་རིང་འདི་ནས་ཀ་བོར་ཏེ་ང་ཏང་རིང་མོ་རེ་ཡང་ཆ་ཐིག་སོང་། ཐུགས་དགོངས་པ་མ་སོང་། དེ་ནས་ད་ལོ་གསར་ མ་སྐྱིད་པོ་ན་མཉམ་པོ་མཛད་དེ་ང་ལ་ཡང་ཡོད་འགྲོ་ད་ངི་ཆ་ཡང་ཡོད་འགྲོ་མང་པོ། དེ་ནས་སྐྱེམས་འདོན་མཁན་ངུན་ད་རུང་ཡང་ཁེ་ན་ཟང་ང་ཟིང་ངེ་ཡོད་འགྲོ། འི་ཚང་མ་མ་སྐྱོད་དེ་སྐྱིད་ན། དེ་ནས་རྣལ་འབྱོར་གྱི་དབང་ཕྱུག་ཆེན་པོ་འབྲུག་པ་ཀུན་ལེགས་ཀྱི་རྣམ་ཐར་པོ་ཡང་ཉན་ན་མཛད་ཅིག་ཚང་མ་ཇུ་ལེ་བཀྲ་ཤིས་བདེ་ལེགས།